ܬܪܝ ܡܘܚܒ̈ܐ، ܫܠܡܐ ܠܘܟܘܢ، ܐܝܬܢ ܟܣ ܡܪܢ، ܒܘܪܟܬ ܪܘܚܘܟܘܢ ܒܪܝܟܬܐ، ܪܡܫܘܟܘܢ ܒܪܝܟܐ، ܐܝܟܐ ܕܝܬܝܒܐ ܝܘܬܘܢ ܚܘܪܙܐ ܒܚܙܝܐ ܝܬܘܢ، ܐܝܬܠܝ ܟܣ ܨܦܝܝ ܥܕܢܐ ܗܠ ܐܕܝܐ ܡܘܪܬܘܢ. ܟܠܢܐܝܬ ܝܘܡܐ ܫܒܬܐ ܚܘܪܙܐ ܕܝܢ ܡܢ تصویر ایران ܦܝܫ ܚܙܝܐ، ܣܥܬ 2 ܒܥܕܢܐ ܕLos Angeles ܦܝܫ ܡܘܚܙܝܐ. ܝܘܡܐ ܫܒܬܐ. ܓܘ ܕܐܗܐ ܚܘܪܙܐ ܐܚܢܢ ܫܘܪܝ ܗܘܐ ܩܕ ܚܘܪܙܐ ܦܪܝܫܐ ܡܬܚܢ، ܩܕ ܡܨܚ ܚܘܪܙܐ ܩܕ ܦܝܫܐ ܝܢܐ ܒܘܬ ܕܝܗ ܗܡ ܕܝܚ ܗܡܙܘܡܐ ܗܡ ܐܝܬܠܢ ܐܪܚܐ ܦܪܝܫܐ ܩܕ ܥܕܢܐ ܡܢܢ ܝܢ ܠܐ ܝܠܗ ܒܕܒܩܐ، ܩܕ ܡܨܚ ܡܚܙܝܚ ܠܗܘܢ ܓܘ ܕܐܗܐ ܫܒܬܐ، ܝܘܡܐ ܫܒܬܐ ܐܗܐ ܫܘܠܐ ܒܥܒܕܐ ܝܘܚ. ܐܝܢܐ ܒܘܫ ܙܘܕܐ ܐܢܐ ܒܥܝܢ emphasize ܥܒܕܢ ܩܐ ܕܝܘܟܘܢ August 7، ܛܒܚ 7 ܒܝܪܚܐ ܒܝܘܡܐ، ܩܕ ܝܠܗ ܝܘܡܐ ܕܣܗܕ̈ܐ ܕܐܬܘܪ̈ܝܐ. ܒܙܢܝܣ̈ܐ ܐܢ ܒܣܡܐ ܠܘܟܘܢ ܗܘ ܝܘܡܐ ܕܒܘܪܡ ܠܗܘܢ. ܠܐ ܚܘܫܡܐ ܠܫܘܠܐ. 7 ܒܛܒܚ، ܓܪܒܘܢ ܐܢ ܡܨܝܬܘܢ business ܓܢܘܟܘܢ ܐܝܬܠܘܟܘܢ، ܦܝܫܐ ܕܒܪܬܐ ܩܡܘ؟ ܡܣܒܒ ܡܨܚ ܩܕ ܕܘܢܝܐ ܡܕܥܝܚ ܩܕ ܐܗܐ ܝܘܡܐ ܝܘܡܐ ܕܝܢ ܝܠܗ، ܝܘܡܐ ܩܕ ܝܢ ܡܚܝܐ ܝܢܐ، ܦܪܝܡܐ ܝܢܐ، ܨܠܝܒܐ ܝܢܐ، ܘܐܚܢܢ ܒܘܫ ܚܛܪ ܕܗܘ ܝܘܡܐ ܒܙܢܝܣ̈ܐ ܟܠܗ ܒܕܒܪܐ ܝܘܚ. ܐܢ ܒܣܡܐ ܠܘܟܘܢ ܩܐ ܕܘܣܬܘܟܘܢ، ܩܐ ܚܙܡܢ̈ܐ ܩܕ ܐܝܬܠܘܟܘܢ، ܐܢ ܚܘܪܙܐ ܠܐ ܝܢܐ ܒܚܙܝܐ ܡܕܥܝܡܘܢ، ܣܒܒ ܫܘܬܐܣܐ ܐܬܘܪܝܐ ܩܐ ܟܠ ܕܘܟܬܐ ܡܢܕܝ ܬܢܘܝܐ ܝܢܐ، ܐܚܬܘܟܘܢ ܙܐ ܒܝܡܘܢ ܐܙܓܕܐ ܩܐ ܡܕܥܬܐ ܕ7 ܒܛܒܚ ܒܙܢܝܣ̈ܐ ܕܐܬܘܪ̈ܝܐ ܐܝܟܐ ܕܝܬܝܒܐ ܝܢܐ ܦܝܫܝ ܕܒܝܪܐ، ܩܕ ܐܢܫ̈ܐ ܝܕܥܝ ܐܬܘܪ̈ܝܐ ܓܘ ܚܫܐ ܝܢܐ، ܐܬܘܪ̈ܝܐ ܓܘ ܢܪܚܬܘܬܐ ܝܢܐ، ܐܗܐ ܝܘܡܐ ܒܢܛܪܐ ܝܢܐ. ܐܝܢܐ ܓܘ ܚܘܪܙܐ ܕܐܕܝܘܡ ܐܬܘܪ̈ܝܐ ܡܘܚܒ̈ܐ ܓܘ ܬܪܝ ܣܗܡ̈ܐ ܒܬ ܗܘܝ، ܚܘܪܙܐ ܕܐܕܝܘܡ ܐܝܬ ܡܕܢܚܐ ܝܠܗ ܩܠܐ ܕܣܒܪܐ، ܣܗܡܐ ܩܕܡܝܐ ܒܬ ܗܘܝ ܚܒܪ̈ܐ ܡܚܒܪܝܬܐ، ܣܗܡܐ ܬܪܝ ܒܬ ܗܘܝ ܗܡܙܡܬܐ ܕܚܒܪܐ ܐܣܩܘܦܐ، Reverend George، ܩܕ ܗܘ ܩܬܘܟܘܢ ܚܕ ܟܪܘܙܐ ܪܒܐ ܫܦܝܪܬܐ ܐܝܬܠܗ. ܐܝܢܐ ܟܠܢܐܝܬ ܐܢ ܒܣܡܐ ܠܘܟܘܢ ܐܝܬܠܘܟܘܢ ܚܘܪܙܐ ܓܘ ܝܘܪܘܦ ܝܬܘܢ، ܓܘ ܡܕܢܚܐ ܡܨܥܝܐ ܝܬܘܢ، ܩܐ 25 دقيقة ܚܘܪܙܐ ܗܘܝ ܠܘܟܘܢ، ܐܚܢܢ ܚܘܪܙܐ ܕܝܘܟܘܢ ܟܐ ܡܨܚ ܡܚܙܝܚ ܠܗ ܝܘܡܢ̈ܐ ܕܫܒܬܐ ܓܘ ܕܐܗܐ ܦܪܣ ܚܙܘܐ ܣܥܬ 2 ܒܪܡܫܐ ܒܘܪܟܬܐ ܒܥܕܢܐ ܕCalifornia. ܐܙ ܡܘܕܝ ܝܠܗ، ܝܬܒܚ ܚܙܚ ܐܢ ܣܗܡܐ ܩܕܡܝܐ ܕܚܒܪ̈ܐ ܡܚܒܪܝܬܐ ܡܢ ܩܠܐ ܕܣܒܪܐ. ܒܣܝܡܐ. ܫܠܡܐ ܠܘܟܘܢ ܓܫܩܢ̈ܐ ܡܘܚܒ̈ܐ ܕܩܠܐ ܕܣܒܪܐ، ܐܢܐ ܝܘܢ ܢܢܣܝ ܣܪܡܣܬ. ܘܐܢܐ ܝܘܢ ܦܝܠܝܦ ܝܘܢܢ. ܐܝܬܠܢ ܗܝܒܝ ܐܝܟܐ ܕܝܬܘܢ ܘܩܠܐ ܕܝܢ ܩܒܘܠܘܬܘܢ ܘܚܘܪܙܐ ܕܝܢ ܓܘ ܒܬܘ̈ܬܘܟܘܢ ܟܦܘܟܘܢ ܨܦܝܝ ܘܣܠܡܬ ܕܗܘܝܬܘܢ. ܩܠܐ ܕܣܒܪܐ ܟܠ ܬܠܬܒܫܒܐ ܒܐܬܝܐ ܝܠܗ ܥܠ ܒܬܘ̈ܬܐ ܕܝܘܟܘܢ ܡܢ ܐܘܪܚܐ ܕFacebook. ܡܘܚܒ̈ܝ، ܐܝܬܠܢ ܗܝܒܝ ܨܦܝܝ ܝܬܘܢ ܐܝܟܐ ܕܝܬܘܢ ܓܘ ܕܐܗܐ ܚܡܬ ܩܝܛܐ، ܗܡܫܐ ܦܝܫܝܬܘܢ ܦܝܚܐ ܘܗܡܫܐ ܗܘܝܬܘܢ ܓܘ ܡܒܣܡܝܬ̈ܐ ܘܡܢܝܚܝܬ̈ܐ ܕܩܕ ܩܝܛܐ ܩܐ ܕܝܢ ܗܕܘܪܐ ܝܠܗ. ܒܝܕܥܝܢ ܪܒܐ ܡܢܘܟܘܢ ܝܠ̈ܐ ܒܢܬ̈ܐ ܩܕ ܓܘ ܡܕܪܫܝܬܐ ܠܐ ܝܢܐ ܐܕܝܐ، ܒܠܝܓܐ ܝܬܘܢ، ܩܕ ܐܢܝ ܡܒܠܘܓܐ ܝܬܘܢ، ܐܠܗܐ ܗܝܪܘܟܘܢ، ܐܝܟܐ ܕܒܫܚܐ ܝܬܘܢ، ܐܝܟܐ ܕܒܚܕܪܐ ܝܬܘܢ، ܐܠܗܐ ܗܘܐ ܥܡܘܟܘܢ، ܠܒܠ ܠܘܟܘܢ ܣܠܡܬ، ܡܝܬܐ ܠܘܟܘܢ ܣܠܡܬ. ܢܢܣܝ ܓܢ، ܐܢܬ ܫܠܡܐ ܠܟܝ. ܫܠܡܐ ܠܘܟ ܦܝܠܝܦ ܓܢ، ܐܝܬܠܢ ܗܝܒܝ ܟܦܘܟ ܨܦܝܝ ܗܘܝܐ. ܪܒܐ ܨܦܝܝ. ܚܕܟܡܐ ܓܫܩܢ̈ܐ ܡܘܚܒ̈ܐ، ܐܕܝܘܡ ܚܕܟܡܐ ܡܘܪܩܠܚ ܩܐ ܒܘܬ ܚܘܪܙܢ، ܦܚܠܝܬܘܢ ܠܢ، ܐܚܪܢܐ ܚܕܟܡܐ ܐܘܪ̈ܚܬܐ ܫܘܠܘܓ ܝܗܘܐ، ܟܠ ܚܕ ܡܢܢ، ܝܥܢܝ ܐܚܢܢ ܦܪܝܫܐܝܬ ܕܪܢܓ ܡܛܝ ܠܢ. ܟܠܢ. ܐܝܢܐ ܐܚܪܢܐ ܡܘܦܬܐ ܗܘܐ ܡܢܕܪܫ، ܫܟܘܪܘܟ ܡܪܝܐ ܐܠܗܐ ܩܕ ܐܕܝܘܡ ܠܐܟܐ ܝܘܚ ܘܒܫܘܪܐ ܚܒܪ̈ܐ ܡܚܒܪܝܬܐ ܕܥܕܬܐ ܡܝܬܚ ܠܗܘܢ ܥܠ ܚܙܘܪܐ ܕܝܘܟܘܢ. ܚܕܐ ܚܕܘܬܐ ܪܒܐ ܓܘܪܬܐ ܫܘܦܐ ܫܩܠܗ ܓܘ ܥܕܬܐ ܕܡܕܢܚܐ ܩܕ ܐܝܬܠܗ ܫܘܦܐ ܦܝܠܝܦ ܓܢ ܓܘ ܫܪܝܬܐ ܕܚܘܪܙܐ ܒܘܬ ܕܐܝܢ ܗܡܙܡܚ. ܒܥܝܚ ܡܕܥܚ ܘܫܬܗܘܪܐ ܝܘܚ ܩܕ ܝܘܡܐ ܕ1 ܬܡܘܙ، 16 ܒܝܘ ܩܕ ܝܗܘܐ ܚܕܒܫܒܐ ܕܕܥܒܪ، ܬܪܚ ܚܕܐ ܓܗܐ ܐܚܪܬܐ ܕܐ ܦܝܫ ܠܗ ܟܬܝܒܬܐ ܓܘ ܕܐܗܐ ܥܕܬܐ ܕܝܡܐ، ܐܗܐ ܥܕܬܐ ܩܕܝܫܬܐ ܕܡܕܢܚܐ ܕܐܬܘܪ̈ܝܐ. ܩܕ ܒܬܪ 99 ܫܢ̈ܐ ܫܡܐ ܕܚܕ ܣܗܕܐ ܩܕ ܝܠܗ ܚܕ ܣܗܕܐ ܓܢܒܪܐ ܕܐܗܐ ܐܘܡܬܐ ܘܕܐܗܐ ܥܕܬܐ، ܡܪܝ ܒܢܝܡܝܢ ܫܡܥܘܢ، ܚܕܐ ܓܗܐ ܐܚܪܬܐ ܕܐ ܦܝܫ ܠܗ ܡܘܪܡܐ ܘܚܕܐ ܓܗܐ ܐܚܪܬܐ ܕܐ ܦܝܫ ܠܗ ܡܘܣܩܐ، ܩܕ ܦܝܫ ܠܗ ܐܗܐ ܚܕ ܩܫܐ ܕܐܗܐ ܥܕܬܐ ܣܝܡܐ. ܒܕܐܗܐ ܫܡܐ ܐܝܬܠܢ ܐܕܝܐ ܚܕ ܐܒܘܢܐ ܚܕܬܐ، ܩܕ ܝܠܗ ܚܣܝܘܬܐ ܕܡܪܝ ܒܢܝܡܝܢ ܐܠܝܐ. ܐܗܐ ܓܘܢܩܐ، ܐܗܐ ܩܫܐ ܓܝܠ ܩܕ ܦܝܫ ܠܗ ܣܝܡܐ ܒܐܝܕܬܐ ܕܩܕܝܫܘܬܐ ܡܪܝ ܦܛܪܝܪܟܝܣ ܡܪܝ ܓܝܘܪܓܝܣ ܬܠܝܬܝܐ ܓܘ ܐܬܪܐ ܕܐܘܣܬܪܠܝܐ، ܘܗܪ ܗܕܟܐ ܒܚܒܫܐ ܝܗܘܐ ܐܗܐ ܣܝܡܝܕܐ ܒܛܘܒܬܢܘܬܐ ܕܡܪܝ ܡܝܠܝܣ ܕܐܘܣܬܪܠܝܐ، ܚܣܝܘܬܐ ܡܚܠܬܐ، ܛܘܒܬܢܘܬܐ ܕܡܪܝ ܡܝܠܝܣ ܝܠܗ Metropolitan ܕܐܘܣܬܪܠܝܐ ܘܠܒܢܢ، ܘܗܪ ܗܕܟܐ ܐܝܬ ܗܘܐ ܫܪܟܐ ܚܣܝܘܬܐ ܕܡܪܝ ܦܘܠܘܣ ܘܡܪܝ ܐܒܐ. ܡܪܝ ܦܘܠܘܣ ܗܠ ܗܕܟܐ ܒܝܕܥܝܐ ܝܬܘܢ ܝܠܗ ܕܫܝܟܓܘ، ܗܪ ܗܕܟܐ ܡܪܝ ܐܒܐ ܝܢܐ ܚܣܝܘܬܐ ܡܢ ܗܘܦܪܟܝܐ ܕܡܥܪܒܐ ܕܐܡܪܝܟܐ، ܘܗܪ ܗܕܟܐ ܝܗܘܐ ܫܪܟܐ ܐܒܘܢ̈ܐ ܐܚܪ̈ܢܐ. ܩܕ ܪܒܐ ܒܚܕܝܐ ܝܘܚ ܓܘ ܕܐܗܐ ܝܘܡܐ ܩܕܝܫܐ ܕܚܕܒܫܒܐ، ܐܗܐ ܣܝܡܝܕܐ ܫܩܝܠ ܠܗ ܫܘܦܐ ܓܘ ܕܐܗܐ ܐܬܪܐ ܕܐܘܣܬܪܠܝܐ، ܩܕ ܐܗܐ ܐܒܘܢܢ ܚܕܬܐ، ܐܗܐ ܚܣܝܘܬܐ ܕܡܪܝ ܒܢܝܡܝܢ ܐܠܝܐ، ܒܬ ܗܘܐ ܐܒܘܢܐ ܕterritories ܕVictoria ܘNew Zealand ܓܘ ܕܐܢܝ ܬܪܝ ܐܬܪ̈ܘܬܐ. ܐܠܗܐ ܢܛܪ ܠܗ، ܨܠܚ ܨܠܘܬܐ ܩܐ ܐܠܗܐ، ܡܢܬܝܢܐ ܡܢܗ ܐܠܗܐ ܗܡܫܐ ܦܬܚ ܩܬܗ ܬܪ̈ܥܢܐ ܩܕ ܗܝܟ ܐܢܫܐ ܠܐ ܡܨܐ ܕܒܪ ܠܗܘܢ. ܘܐܠܗܐ ܗܡܫܐ ܦܨܝ ܠܗ ܡܢ ܒܝܫܐ ܘܚܝܠܘ̈ܬܗ ܩܕ ܡܨܐ ܗܡܫܐ ܫܘܠܗ ܥܒܕ ܠܗ ܒܚܝܠܐ ܕܡܪܢ. ܫܟܘܪܐ ܝܘܚ ܡܪܢ ܐܠܗܐ ܩܕ ܓܘ ܕܐܗܐ ܫܢܬܐ ܕ2017 ܕܢܢܣܝ ܓܢ ܐܚܢܢ ܓܘ ܕܐܗܐ ܥܕܬܐ ܕܝܡܐ، ܐܗܐ ܥܕܬܐ ܩܕܝܫܬܐ ܕܡܕܢܚܐ ܒܚܙܝܐ ܝܘܚ ܡܢܬܝܬ̈ܐ ܩܕ ܗܘܝܐ ܝܢܐ، ܩܕ ܗܡܫܐ ܓܘܢܩ̈ܐ ܒܐܬܝܐ ܝܢܐ ܒܕܒܚܘܢܐ ܓܢܗ، ܒܕܪܓܐ ܦܪܝܫܐ ܕܒܩܚ ܡܢ ܫܡܫܘܬܐ ܘܟܗܢܘܬܐ ܘܗܠ ܕܪܓܐ ܥܠܝܐ ܕܥܠܢܐ ܕܐܗܐ ܥܕܬܐ، ܒܚܝܠܐ ܕܐܠܗܐ ܗܡܫܐ ܗܘܐ ܡܢܬܝܢܐ ܡܢ ܕܐܗܐ ܚܣܝܘܬܐ ܕܡܪܝ ܒܢܝܡܝܢ. ܫܬܒܗܘܪܐ ܝܘܚ ܩܕ ܚܕܐ ܓܗܐ ܐܚܪܬܐ ܕܡܨܝܐ ܝܘܚ ܓܘ ܕܐܗܐ ܥܕܬܐ ܒܬܪ 99 ܫܢ̈ܐ ܫܡܐ ܕܐܗܐ ܣܗܕܐ ܩܕ ܦܝܫ ܠܗ ܡܘܬܒܐ ܥܠ ܕܐܗܐ ܐܒܘܢܐ ܚܕܬܐ، ܬܟܪܚ ܠܗ، ܘܗܡܫܐ ܗܘܐ ܠܢ ܬܘܚܪ̈ܘܢܐ ܪܒܐ ܫܦܝܪ̈ܐ ܡܢܗ. ܐܗܐ ܚܕܘܬܐ ܒܪܘܟܘܟ ܩܐ ܟܠܗ ܐܬܘܪ̈ܝܐ ܕܕܘܢܝܐ، ܠܐ ܒܬܦܘܬ، ܦܪܝܫܐܝܬ ܩܐ ܚܬܘ̈ܬܢ ܐܚܘܢܘ̈ܬܢ ܚܝܢ ܡܠܒܘܪܢ. ܣܝܡܝܕܐ ܫܘܦܐ ܫܩܝܠܗ ܓܘ ܡܠܒܘܪܢ، ܘܒܪܘܟܘܟ ܐܗܐ ܩܐ ܟܠܗܘܢ ܬܘܟܘܢ ܡܢ ܐܘܣܬܪܠܝܐ، ܡܠܒܘܪܢ ܩܕ ܝܠܗ ܚܕ part of Victoria State ܘܗܕܐ New Zealand. ܘܗܪ ܗܕܟܐ ܫܬܒܗܘܪܚ ܘܐܡܪܚ ܗܘܝܐ ܒܪܝܟܬܐ ܐܗܐ، ܡܚܠܬܐ، ܐܗܐ ܣܝܡܝܕܐ ܩܐ ܦܛܪܝܪܟܐ ܕܥܕܬܐ ܩܕܝܫܬܐ ܕܡܕܢܚܐ، ܩܕܝܫܘܬܐ ܡܪܝ ܓܝܘܪܓܝܣ ܬܠܝܬܝܐ، ܘܗܪ ܗܕܟܐ ܩܐ ܛܘܒܬܢܘܬܐ ܕܡܪܝ ܡܝܠܝܣ ܕܐܘܣܬܪܠܝܐ، ܩܕ ܚܕܟܐ ܟܫܝܪܐ ܝܢܐ، ܚܕܟܐ ܦܠܚܢܐ ܝܢܐ ܩܫܝܐ، ܘܡܣܘܩܐ ܝܢܐ ܓܘܢܩ̈ܐ، ܐܠܗܐ ܗܘܐ ܡܢܝܗܝ، ܓܘܢܩ̈ܐ ܩܕ ܡܣܘܩܐ ܝܢܐ ܒܕܪܩܐ ܕܫܡܫܘܬܐ ܘܟܗܢܘܬܐ، ܗܪ ܒܚܙܝܐ ܝܘܚ ܐܕܝܐ ܕܓܘ ܕܐܗܐ ܕܪܐ ܕ21، 21 ܗܘܝܐ ܝܢܐ ܐܒܘܢ̈ܐ، ܗܘ ܚܩܝܪܐ ܫܡܐ ܕܐܠܗܐ، ܟܒܘ ܥܠܘܟܘܢ، ܩܕܝܫܘܬܝܗܝ ܡܪܝ ܓܝܘܪܓܝܣ ܘܗܪ ܗܕܟܐ ܛܘܒܬܢܘܬܐ ܕܡܪܝ ܡܝܠܝܣ، ܩܐ ܟܠ ܕܐܢܝ ܫܘܠܢ̈ܐ ܩܕ ܥܒܕܝܬܘܢ، ܐܢܝ ܙܚܡܬ̈ܐ ܕܒܓܪܫܐ ܝܬܘܢ ܩܐ ܕܐܗܐ ܥܕܬܐ ܠܒܘܠܐ ܝܬܘܢ ܩܕܡܝܐ. ܗܪ ܒܕܗܝ ܥܕܢܐ ܝܘܡܐ 30 ܒܬܡܘܙ، July 30 ܒܝܘ، ܝܥܢܝ ܐܗܐ ܚܕܒܫܒܐ ܕܒܐܬܝܐ ܝܠܗ، ܠܐ ܚܕܒܫܒܐ ܕܒܬܪ ܗܕܐ، ܐܚܢܢ ܕܐܝܬܠܢ ܚܕܐ ܚܕܘܬܐ ܠܐܟܐ ܓܘ ܡܪܥܝܬܐ ܕܓܢܢ، ܥܘܡܪܐ ܕܡܪܬܝ ܡܪܝܡ Los Angeles، ܩܕ ܕܗܘܝ ܐܪܚܢ ܚܣܝܘܬܐ ܡܪܝ ܐܦܪܝܡ ܚܡܝܣ، ܩܕ ܪܒܐ ܒܚܕܚ ܒܚܙܝܬܘܟܘܢ ܓܣܝ، ܒܝܕܥܝܐ ܝܘܚ ܩܕ ܦܩܘܕܐ ܝܬܘܢ ܠܐܟܐ ܩܐ ܣܝܡܝܕܐ، ܣܝܡܝܕܐ ܒܬ ܫܪܐ ܣܥܬ ܕ9 ܩܕܡܬܐ، ܦܝܠܝܦ ܓܢ. ܕܘܙܘܬܐ ܐܚܢܢ ܐܝܬܠܢ ܓܘ ܕܐܗܐ ܡܪܥܝܬܐ ܪܒܐ ܡܪܐ ܕܐܩܒܠ ܝܘܚ ܩܕ ܗܡܫܐ ܫܡܫ̈ܐ ܦܝܫܐ ܝܢܐ ܣܝܡ̈ܐ، ܟܠ ܫܢܬܐ ܒܠܟܐ ܕܠܐ، ܒܠܟܐ ܟܠ 15 ܝܪ̈ܚܐ ܐܝܬܠܢ ܫܡܫ̈ܐ ܚܕܬ̈ܐ ܓܘ ܕܐܢܝ ܫܢ̈ܐ ܕܥܒܪ، ܓܘ ܕܐܢܝ ܬܠܬܐ ܐܪܒܥܐ ܫܢ̈ܐ ܟܡܐ ܣܢܬܢ̈ܐ، ܐܝܬܠܢ ܚܕ ܗܘܦܕܝܩܢܐ ܥܙܝܙܐ، ܗܘܦܕܝܩܢܐ ܡܝܟܠ، ܩܕ ܒܬ ܦܐܫ ܡܘܪܡܐ ܥܠ ܕܪܩܐ ܕܫܡܫܘܬܐ. ܘܗܘܝܬܘܢ ܒܣܝܡ̈ܐ ܚܣܝܘܬܝܗܝ ܡܪܝ ܐܦܪܝܡ ܚܡܝܣ ܩܕ ܝܠܗ ܐܒܘܢܐ ܕܐܗܐ ܗܘܦܪܟܝܐ ܕLos Angeles، ܓܘ ܕܐܗܐ ܥܕܬܐ، ܓܘ ܕܐܗܐ ܡܪܥܝܬܐ ܕܡܪܬܝ ܡܪܝܡ ܩܕ ܦܩܘܕܐ ܝܬܘܢ ܟܣܠܢ. ܪܒܐ ܒܚܕܝܐ ܝܘܚ، ܘܗܪ ܗܕܟܐ ܒܬ ܗܘܝ ܠܢ ܚܕ ܬܪܝ ܓܘܢܩ̈ܐ ܐܚܪ̈ܢܐ ܕܩܕ ܒܬ ܦܝܫܝ ܡܘܪܡܐ ܩܕ ܝܢܐ ܐܚܘܢܘ̈ܬܐ ܕܗܘܦܕܝܩܢܐ ܡܝܟܠ، ܩܕ ܐܢܝ ܕܐ ܒܬ ܦܝܫܝ ܝܗܒܐ ܒܘܪ̈ܟܬܐ ܕܩܪܘܝܘܬܐ، ܩܕ ܐܢܝ ܕܐ ܒܬ ܗܘܝ ܩܪܘܝܐ، ܩܕ ܒܚܝܠܐ ܕܐܠܗܐ ܒܬ ܦܝܫܝ ܣܝܡ̈ܐ ܒܬܪ ܗܕܐ ܒܗܘܦܩܢܝܘܬܐ ܘܗܪ ܗܕܟܐ ܓܘ ܫܡܫܘܬܐ. ܐܠܗܐ ܢܛܪ ܠܗܘܢ، ܐܠܗܐ ܚܡܝ ܠܗܘܢ، ܒܚܝܠܐ ܕܐܠܗܐ ܐܗܐ ܢܩܫܐ ܗܘܐ ܠܟܠ ܓܘܢܩ̈ܐ ܩܕ ܠܒܝ ܒܛܠܒܐ ܠܐܬܝ ܦܠܚܝ ܓܘ ܕܐܗܐ ܐܠܗܐ ܕܪܝ ܠܗ ܓܘ ܠܒܐ، ܒܚܝܠܐ ܕܐܠܗܐ. ܗܪ ܒܕܗܝ ܥܕܢܐ ܒܥܝܐ ܝܘܚ ܡܕܥܚ ܠܘܟܘܢ ܚܕܐ ܓܗܐ ܐܚܪܬܐ ܩܕ ܐܗܐ ܝܘܡܐ 30 ܒܝܪܚܐ ܣܥܬ 9 ܩܕܡܬܐ ܒܬ ܫܪܚ ܚܘܪܙܐ ܘܒܬ ܛܠܒܚ ܩܐ ܣܝܡܝܕܐ ܣܥܬ 9 ܗܘܝܬܘܢ ܠܐܟܐ. ܘܒܬܪ ܗܕܐ ܣܥܬ 10 ܪܙܐ ܩܕܝܫܐ ܡܐܟ ܗܡܫܐ. ܗܩ ܒܝܕܥܝܐ ܝܬܘܢ ܩܕ ܕܘܟܪܢܐ ܕܡܪܬܝ ܡܪܝܡ ܝܠܗ ܛܒܚ 15 ܒܝܘ، August، ܡܐܟ ܟܠ ܫܢܬܐ ܘܡܐܟ ܗܡܫܐ ܓܘ ܒܝܬܐ ܕܡܪܬܝ ܡܪܝܡ، ܓܘ ܒܝܬܐ ܕܓܢܗ ܘܒܝܘܡܐ ܕܓܢܗ، ܐܗܐ ܝܘܡܐ ܟܐ ܦܐܫ ܕܝܐ، ܘܣܥܬ 6 ܒܪܡܫܐ ܒܬ ܗܘܝ ܠܢ ܪܙܐ ܩܕܝܫܐ، ܘܒܬܪ ܗܕܐ ܟܠܢ ܥܡ ܐܘܕܠܐ ܒܬܪ ܩܘܪܒܢܐ ܩܕܝܫܐ ܒܬ ܫܪܟܚ ܓܘ ܕܘܟܪܢܐ ܕܡܪܬܝ ܡܪܝܡ، ܓܘ ܐܘܢܐ ܕܡܪܥܝܬܐ ܘܕܪܬܐ ܕܥܘܡܪܐ ܕܡܪܬܝ ܡܪܝܡ. ܐܗܐ ܕܘܟܪܢܐ ܒܬ ܗܘܐ ܗܪ ܓܘ ܓܢܗ ܝܘܡܐ، ܗܪ ܐܝܟ ܕܦܩܕ ܠܟܝ ܢܢܣܝ ܓܢ، ܝܘܡܐ ܕܬܠܬܒܫܒܐ ܩܕ ܗܘܐ ܝܠܗ ܛܒܚ 15 ܒܝܘ، ܒܚܝܠܐ ܕܐܠܗܐ ܒܚܙܚ ܠܘܟܘܢ ܠܐܟܐ ܓܘ ܥܘܡܪܐ ܕܡܪܬܝ ܡܪܝܡ، ܓܘ ܬܪܙܢܐ ܝܘܡܐ ܕܬܠܬܒܫܒܐ ܣܥܬ 6 ܒܪܡܫܐ. ܐܢ ܡܢܘܟܘܢ ܩܕ ܟܐ ܨܝܡܝܬܘܢ، ܐܝܟ ܒܝܕܥܝܐ ܝܬܘܢ ܨܘܡܐ ܕܡܪܬܝ ܡܪܝܡ ܒܬ ܫܪܚ 1 ܒܝܪܚܐ ܕAugust، 1 ܒܛܒܚ، ܗܪ 15 ܒܝܘ. ܐܝܬܠܢ ܦܝܠܝܦ ܓܢ ܚܕܐ ܡܚܒܪܬܐ ܐܚܪܬܐ ܒܥܝܢ ܒܘܬ ܙܘܩܝܐ ܩܕ ܦܪܫܐ ܠܗ ܠܐܘܪܫܠܡ، ܡܕܥܝܢܘܟܘܢ ܚܕܐ ܓܗܐ ܐܚܪܬܐ، ܪܒܐ ܕܘܟܢ̈ܐ ܠܐ ܝܢܐ ܦܝܫܐ ܘܒܛܠܒܚ ܡܢܘܟܘܢ ܩܕ ܐܢ ܐܝܬ ܠܗ ܓܘ ܠܒܘܟܘܢ ܘܟܐ ܡܨܝܬܘܢ ܘܒܥܝܬܘܢ ܐܙܠܝܬܘܢ، ܟܐ ܡܨܝܬܘܢ ܩܪܝܬܘܢ ܩܐ ܚܬܢ ܓܘܙܦܝܢ ܕܝܙܝܪ ܥܠ 818 ܘ943 9466، ܝܢ ܩܐ ܐܘܦܝܣܐ ܕܥܘܡܪܐ ܥܠ 818 ܘ996 5173، ܘܫܡܐ ܡܟܬܒܝܬܘܢ. ܦܬܩܐ ܕܐܗܐ، ܝܥܢܝ ܛܝܡܐ ܕܐܗܐ ܙܘܩܝܐ، ܐܗܐ trip، ܝܠܗ 2990 ܕܘܠܪ̈ܐ. ܩܕ ܝܠܗ ܩܐ round trip ticket ܡܢ Los Angeles ܗܠ ܐܘܪܫܠܡ، ܗܪ ܒܕܗܝ ܥܕܢܐ hotel ܩܐ ܬܡܢܝܐ ܠܝܠܘ̈ܬܐ، ܛܥܡܝܬ̈ܐ، ܬܡܢܝܐ ܛܥܡܝܬ̈ܐ ܘܚܪܡܫܢ̈ܐ ܩܬܘܟܘܢ ܒܬ ܦܝܫܝ ܝܗܒܐ، ܘܗܕܐ tour guide، ܘܒܬ ܗܘܝ ܠܘܟܘܢ bus transportation ܩܐ ܠܒܠܬܐ ܘܡܝܬܐ ܘܕܘܟܢ̈ܐ ܩܕ ܡܕܥܝ ܠܘܟܘܢ. ܡܢ ܟܠ ܒܘܫ ܫܦܝܪܬܐ ܘܣܘܕܢܬܐ ܝܠܗ ܟܘܪܐܦܣܩܘܦܐ ܪܒܝ ܩܫܐ ܒܬ ܗܘܐ ܥܡܘܟܘܢ، ܥܡ ܕܐܗܐ tour guide، ܘܩܕ ܝܘܟܘܢ ܒܬ ܡܚܙܐ ܕܘܟܢ̈ܐ ܕܩܕ ܓܪܓ ܚܙܝܬܘܢ ܠܗܘܢ ܘܒܥܝܬܘܢ ܩܕ ܚܙܝܬܘܢ ܠܗܘܢ. ܘܡܢ ܕܐܝܢ ܒܘܫ ܥܠܝܬܐ ܒܬ ܩܪܒܝܬܘܢ ܩܘܪܒܢܐ ܩܕܝܫܐ ܘܒܬ ܗܘܝ ܠܘܟܘܢ ܪܙܐ ܩܕܝܫܐ ܓܘ Jerusalem، ܓܘ ܐܘܪܫܠܡ ܓܢܗ. ܡܘܚܒ̈ܝ، ܗܪ ܗܕܟܐ ܕܒܝܕܥܝܐ ܝܬܘܢ ܚܕܒܫܒܐ ܕܥܒܪ ܓܪܒܝ ܗܘܐ ܠܢ graduation ceremonies، ܩܐ ܕܐܢܝ ܝܠܘܦ̈ܐ ܩܕ ܦܪܘܩܐ ܝܢܐ ܡܕܪܫܝܬܐ، ܒܣܝܩܐ ܝܢܐ ܠܕܪܩܐ ܥܠܝܐ. ܐܝܢܐ ܒܨܘܪܝܬܐ ܐܝܬ ܗܘܐ ܠܢ ܩܕ ܚܕܟܡܐ ܝܠܘܦ̈ܐ ܠܐ ܝܗܘܘ ܒܫܘܪܐ ܐܬܝ ܗܘܘ. So ܡܘ ܥܒܕ ܠܢ؟ ܚܕ ܝܪܚܐ ܒܪܝܐ ܕܪܝܐ ܠܢ ܩܕ ܐܗܐ ܝܪܚܐ ܕܛܒܚ ܩܕ ܗܘܐ ܠܗ August 27 ܒܝܘ، ܩܕ ܗܘܐ ܠܗ ܝܘܡܐ ܕܚܕܒܫܒܐ ܒܬܪ ܩܘܪܒܢܐ ܩܕܝܫܐ، ܠܐܟܐ ܪܙܐ ܩܕܝܫܐ ܩܕ ܦܪܩ ܠܗ، ܒܬ ܐܙܠܚ ܓܘ ܐܘܢܐ ܕܥܘܡܪܐ، ܝܘܡܐ ܕܚܕܒܫܒܐ، ܛܒܚ 27 ܒܝܘ، ܒܚܝܠܐ ܕܐܠܗܐ ܬܢܚ ܩܘܪܒܐ ܒܣܥܬ 2، ܒܬ ܗܘܝ ܠܢ ܐܗܐ ceremonies ܕ graduations، ܩܕ ܟܠ ܐܢܝ graduate ܥܒܝܕܐ ܝܢܐ ܓܘ ܕܐܗܐ ܫܢܬܐ، ܩܕ ܐܢܝ ܝܠܘܦ̈ܐ ܡܢ ܡܕܪܫܝܬܐ، ܝܢ ܓܘ junior high، ܝܢ high school، ܝܢ colleges and universities. ܡܢ class 8 ܠܦܬܐ. ܡܢ class 8 ܠܦܬܐ ܗܠ ܕܪܩܐ ܥܠܝܐ، ܒܚܝܠܐ ܕܐܠܗܐ ܕܗܘܝ ܠܢ PhDs. ܐܢ ܝܬܘܢ ܠܐ ܢܟܦܝܬܘܢ، ܙܝܓܐ ܡܚܝܡܘܢ ܠܢ، ܒܣܡܐ ܠܘܟܘܢ، ܫܡܘܟܘܢ ܡܟܬܒܘܢ ܠܗܘܢ، ܪܒܐ ܒܫܬܒܗܪܐ ܩܕ ܚܙܚ ܠܘܟܘܢ ܗܘ ܝܘܡܐ ܩܕ ܐܬܝܬܘܢ ܫܪܝܟܝܬܘܢ ܓܘ ܕܐܗܐ ceremonies. ܗܡܘܢܐ ܝܘܢ ܩܕ ܐܒܗ̈ܬܘܟܘܢ ܒܥܝ ܓܘ ܓܢܗ ܐܘܡܬܐ ܓܘ ܚܕ capacity ܐܚܪܬܐ ܕܐܗܐ ܕܪܩܐ ܩܬܘܟܘܢ ܒܪܟܝ ܠܗ. ܗܪ ܒܕܗܝ ܥܕܢܐ ܒܥܝܢ ܡܕܥܝܢܘܟܘܢ ܩܕ ܐܢ ܡܢܘܟܘܢ ܩܕ ܡܢ ܐܘܪܚܐ ܕFacebook ܚܘܪܙܐ ܕܝܢ ܠܐ ܝܬܘܢ ܒܫܘܪܐ ܓܫܩܝܬܘܢ ܝܢ ܒܝܕܥܝܐ ܝܬܘܢ ܐܢܫ̈ܐ ܩܕ ܠܐ ܡܨܝ ܓܫܩܝ ܠܗ، ܟܐ ܡܨܝܬܘܢ ܡܕܥܝܬܘܢ ܠܗܘܢ ܩܕ ܝܘܡܢ̈ܐ ܕܬܠܬܒܫܒܐ ܣܥܬ 10 ܒܪܡܫܐ ܚܒܪ̈ܐ ܡܚܒܪܝܬܐ ܟܐ ܦܝܫܝ ܡܘܚܙܝܐ ܓܘ ܚܘܪܙܐ ܕܡܝܩܪܐ ܓܘܪܓ ܡܪܓܠܘܦ ܡܢ ܐܘܪܚܐ ܕTV، ܦܪܣ TV، ܘܝܘܡܢ̈ܐ ܕܫܒܬܐ ܕܐ، ܘܝܘܡܢ̈ܐ ܕܥܪܘܒܬܐ ܕܐ ܣܥܬ 3 ܒܬܪ ܟܘܬܪܐ ܡܢܕܪܫ ܡܢ ܦܪܣ TV ܚܘܪܙܐ ܕܝܢ ܟܐ ܦܐܫ ܡܘܚܙܝܐ ܘܟܪܘܙܘܬܐ ܕܟܘܪܐܦܣܩܘܦܐ، ܝܘܡܢ̈ܐ ܕܫܒܬܐ ܕܐ ܣܥܬ 2 ܒܬܪ ܟܘܬܪܐ ܡܢ TIN ܩܕ ܝܠܗ تصویر ایران، ܟܐ ܡܨܝܬܘܢ ܚܘܪܙܐ ܕܝܢ ܚܙܝܬܘܢ ܠܗ ܡܢ ܐܘܪܚܐ ܕsatellite. ܐܝܬܠܢ ܗܝܒܝ ܡܢ ܟܠ ܐܘܪ̈ܚܬܐ ܐܡܨܚ ܡܝܬܚ ܠܗ ܚܘܪܙܐ ܥܠ ܒܬܘ̈ܬܘܟܘܢ ܘܡܚܕܝܚ ܩܐ ܟܠ ܚܕ ܡܢ ܐܬܘܪ̈ܝܐ ܡܘܚܒ̈ܐ. ܡܘܚܒ̈ܝ، ܓܘ ܕܐܢܝ ܝܪ̈ܚܐ ܩܕ ܒܝܕܥܝܐ ܝܘܚ ܩܕ ܟܬܘܢܝܬ̈ܐ ܕܩܕ ܗܘܝܐ ܝܢܐ ܓܘ ܚܝܘܬܐ ܕܟܠ ܚܕ ܡܢܢ، ܐܝܬܢ ܟܬܪ̈ܐ، ܐܝܬܢ ܚܕܟܡܐ ܡܢܕܝܢ̈ܐ ܩܕ ܗܘܝܐ ܝܢܐ ܠܐ ܝܢܐ ܒܐܝܕܢ، ܗܠܒܬ ܡܚܠܝܬܐ ܪܒܐ ܡܢܕܝܢ̈ܐ ܠܐ ܝܢܐ ܒܐܝܕܢ. ܐܦ ܟܠܢܐܝܬ ܟܐ ܡܨܚ ܬܢܚ ܗܝܟ ܡܢܕܝ ܠܐ ܝܠܗ ܒܐܝܕܢ. ܡܪܢ ܐܠܗܐ ܓܘ ܚܝܘܬܐ ܕܝܢ ܡܪܟܪ ܠܗ، ܐܘܢ ܝܠܗ ܠܒܘܠܐ ܓܡܝ ܕܐܗܐ ܚܝܘܬܢ ܩܕܡܝ. ܐܝܢܐ ܒܝܕܥܝܐ ܝܘܚ ܩܕ ܗܡܫܐ ܓܪܓ ܗܘܚ ܨܠܝܢ̈ܐ، ܛܠܒܢ̈ܐ، ܫܟܪܢ̈ܐ. ܦܪܝܫܐܝܬ ܩܐ ܐܒܗ̈ܬܐ ܩܕ ܝܢܐ ܡܣܟܢ̈ܐ ܓܘ ܒܝܬ ܟܪ̈ܝܗܐ، ܩܕ ܐܝܬܠܢ ܚܙܡܢ̈ܐ، ܕܘܣܬ̈ܐ، ܒܝܕܥܝܢ ܟܠ ܚܕ ܡܢܢ ܐܝܬܠܢ ܗܕܟܐ ܟܬܘܢܝܬ̈ܐ، ܨܠܘܚ ܨܠܘܬܐ ܩܬܝܗܝ، ܣܬܝܡܘܢ ܟܠܢ ܨܠܚ ܒܚܕ ܩܠܐ. ܨܠܘܬܐ ܠܐ ܝܠܗ ܐܚܟܝ ܕܐܢ ܝܘܡܢ̈ܐ ܕܨܘܡܐ. ܨܠܘܬܐ ܝܠܗ ܟܠ ܝܘܡܐ. ܩܐ ܓܪܓ ܨܠܚ، ܓܪܓ ܛܠܒܚ، ܫܟܪܚ ܐܠܗܐ ܗܝܪ ܩܐ ܟܠ ܕܐܢܝ ܐܢܫ̈ܐ ܩܕ ܡܪ̈ܥܐ ܝܢܐ. ܘܗܪ ܗܕܟܐ ܝܗܒܠ ܠܒܐ ܩܐ ܕܐܢܝ ܩܕ ܒܠܟܐ ܚܕ ܥܙܝܙ ܠܒܗ ܡܢ ܕܐܗܐ ܕܘܢܝܐ ܙܒܢܢܝܬܐ ܫܘܢܝܐ ܝܠܗ، ܘܛܠܒܚ ܩܕ ܐܠܗܐ ܝܗܒܠ ܠܗܘܢ ܪܫܐ ܒܣܝܡܐ، ܫܪܟܚ ܡܢܗ. ܨܠܘܬܐ ܪܒܐ ܨܦܝܝ ܝܠܗ، ܐܢܢܩܝܬܐ ܝܠܗ، ܐܝܢܐ ܨܠܘܬܐ ܦܝܫܐ ܝܠܗ ܬܘܡܡܬܐ ܒܕܐܢܝ ܦܨܘܠܝܬ̈ܐ ܫܩܠܚ ܠܗܘܢ، ܝܢ ܚܕ ܬܠܝܦܘܢ ܝܠܗ، ܝܢ ܚܕ ܣܚܒܪܬܐ ܝܠܗ، ܝܢ ܚܙܝܬܐ ܝܠܗ، ܩܕ ܐܠܗܐ ܗܡܫܐ ܗܘܐ ܥܡ ܕܐܢܝ ܐܢܫ̈ܐ، ܩܕ ܝܕܥܝ ܚܘܒܐ ܕܡܪܢ ܚܙܝ ܠܗ ܓܘ ܕܐܗܐ ܥܕܬܐ، ܓܘ ܕܐܗܐ ܡܪܥܝܬܐ، ܩܕ ܐܚܢܢ ܟܠ ܚܕ ܡܢܢ ܝܘܚ. ܐܝܬܐ ܗܪ ܗܕܟܐ ܕܐ ܒܥܝܚ ܒܪܟܚ ܠܗܘܢ ܐܢܝ ܡܘܠܕ̈ܐ، ܐܢܝ ܒܘܪ̈ܟܐ، ܐܢܝ ܕܩܕ ܗܘܝܐ ܝܢܐ ܓܘ ܕܐܢܝ ܝܪ̈ܚܐ ܕܥܒܪ ܘܗܪ ܗܕܟܐ ܒܬ ܗܘܝ ܓܘ ܕܐܗܐ ܝܘܡܐ، ܓܘ ܕܐܗܐ ܩܝܛܐ. ܒܚܝܠܐ ܕܐܠܗܐ، ܒܘܫ ܙܘܕܐ ܫܡܥܚ ܒܘܫ ܚܕܘܝܬ̈ܐ ܘܒܘܫ ܫܪܟܚ ܥܡ ܟܠ ܐܬܘܪ̈ܝܐ ܡܘܚܒ̈ܐ. ܦܝܠܝܦ ܓܢ، ܐܚܟܝ ܚܕܐ ܓܗܐ ܐܚܪܬܐ ܡܘܕܝܚ ܒܘܬ ܓܫܩܢ̈ܐ ܡܘܚܒ̈ܐ، ܚܘܪܙܐ ܕܝܢ ܡܢ ܝܘܡܐ ܕܚܕܒܫܒܐ ܫܪܘܝܐ ܝܠܗ ܡܢ ܣܥܬ 11، ܚܕܟܐ ܟܡܐ ܪܦܦܐ ܥܒܪܐ ܡܢ ܟܪܘܙܘܬܐ ܕܟܘܪܐܦܣܩܘܦܐ. ܫܒܬܐ ܟܐ ܫܪܚ ܠܗ ܚܕܒܫܒܐ ܡܢ ܐܘܪܚܐ ܕFacebook، ܘܚܪܬܐ ܝܘܡܢ̈ܐ ܕܬܪܘܫܒܐ ܟܐ ܗܘܝܐ ܚܬܢ ܦܒܝܘܠܐ، ܚܬܢ ܦܒܝܘܠܐ ܒܬ ܟܐ ܗܘܝ ܠܗ interviews ܕܝܠܢܐܝܬ ܡܢ ܐܪ̈ܚܐ ܕܝܠܢܝ̈ܐ ܩܕ ܡܨܚ ܡܕܥܚ ܠܘܟܘܢ ܒܐܘܪ̈ܚܬܐ ܦܪ̈ܝܫܐ، ܝܢ ܒܣ ܕܘܟܬܘܪ̈ܐ ܝܢܐ، ܒܣ ܡܒܣܡܝܬ̈ܐ ܝܢܐ، ܝܢ ܒܣ insurance ܝܢܐ، ܝܢ ܒܣ ܕܩܨܬܐ ܕloans ܝܢܐ، ܒܟܠ ܐܘܪ̈ܚܬܐ. ܓܢܘܟܘܢ ܐܢ ܚܙܝܬܘܢ ܒܝܕܥܝܐ ܝܬܘܢ، ܐܗܐ ܚܬܢ ܪܒܐ ܪܒܐ ܟܫܪܬܐ، ܚܕܐ ܥܒܘܕܬܐ ܪܒܐ ܩܫܝܬܐ ܦܠܚܬܐ ܝܠܗ، ܩܕ ܟܐ ܐܙܠܐ ܓܘ office ܕܕܘܟܬܘܪ̈ܐ ܝܢ ܕܘܟܢ̈ܐ ܐܚܪ̈ܢܐ ܟܐ ܡܛܝܐ ܠܗ ܩܠܐ ܩܬܘܟܘܢ. ܐܚܢܢ ܕܐ ܐܕܠܝܠܐ ܕܘܟ ܒܐܬܝܐ ܟܣܠܘܟܘܢ ܒܚܙܝܐ ܝܬܘܢ ܡܚܒܪܝܬܐ ܕܐܗܐ ܥܕܬܐ ܘܡܪܥܝܬܐ ܦܝܫܐ ܝܢܐ ܩܬܘܟܘܢ ܡܘܕܝ. ܘܐܕܝܘܡ ܗܠܒܬ ܠܐ ܗܘܝ ܠܢ ܝܘܠܦܢܐ ܡܫܝܚܝܐ، ܦܚܠܝܬܘܢ ܠܢ، ܫܡܫܐ ܓܝܡܣ ܝܠܗ ܥܠ ܚܕ ܡܢܝܚܬܐ ܚܝܫܐ ܘܒܚܝܠܐ ܕܐܠܗܐ ܒܕܪ ܥܡܢ ܒܓܠܕܘܬܐ. ܘܗܕܐ ܐܕܝܘܡ ܕܐ ܫܡܫܐ ܘܠܬܪ ܡܚܠܝܬܐ ܛܠܒ ܠܗ ܘܐܡܝܪܗ ܠܐ ܐܡܨ ܡܛܐ، ܐܘܪܚܐ ܪܚܩܐ ܝܗܘܐ ܩܐ ܫܘܠܐ ܘܠܐ ܡܛܝ ܗܘܐ ܩܕ ܐܬܝ ܗܘܐ. ܐܝܢܐ ܒܚܝܠܐ ܕܐܠܗܐ ܡܢ ܫܒܬܐ ܕܒܐܬܝܐ ܝܠܗ ܡܢܕܪܫ ܝܘܠܦܢܐ ܡܫܝܚܝܐ ܡܚ ܗܡܫܐ ܟܐ ܗܘܝ ܠܢ. ܝܘܡܢ̈ܐ ܕܐܪܒܥܒܫܒܐ ܕܐ ܝܘܠܦܢܐ ܡܫܝܚܝܐ ܗܡܫܐ ܓܘ ܥܘܡܪܐ ܐܝܬܢ، ܡܢ ܣܥܬ 7 ܦܠܓܐ ܗܠ 8 ܦܠܓܐ ܒܪܡܫܐ ܐܝܬܢ، ܒܥܝܐ ܝܬܘܢ ܩܕ ܫܪܟܝܬܘܢ، ܟܐ ܡܨܝܬܘܢ ܐܬܝܬܘܢ ܥܘܡܪܐ ܕܐ، ܘܗܕܐ ܗܪ ܒܕܗܝ ܥܕܢܐ ܡܢ ܣܥܬ 6 ܦܠܓܐ ܕܐ ܗܠ 7 ܦܠܓܐ ܟܐ ܗܘܝ ܠܢ ܪܙܐ ܩܕܝܫܐ. ܗܠܒܬ ܡܢ ܐܘܪܚܐ ܕFacebook ܠܐ ܦܝܫܐ ܡܘܚܙܝܬܐ، ܐܝܢܐ ܓܘ ܥܘܡܪܐ ܟܐ ܗܘܝ ܠܢ ܟܠ ܐܪܒܥܒܫܒܐ. ܐܢ ܡܢܘܟܘܢ ܩܕ ܠܐ ܝܬܘܢ ܒܫܘܪܐ ܚܕܒܫܒܢ̈ܐ ܫܪܝܟܝܬܘܢ ܓܘ ܩܪܒܬܐ ܕܩܘܪܒܢܐ ܝܢ ܩܒܠܬܐ ܕ، you know، ܨܠܝܬܘܢ ܨܠܘܬܐ ܝܢ ܗܘܝܬܘܢ ܠܐܟܐ ܣܗܡܐ ܗܘܝ ܠܘܟܘܢ ܓܘ ܪܙܐ ܩܕܝܫܐ، ܝܘܡܢ̈ܐ ܕܐܪܒܥܒܫܒܐ ܕܐ ܐܗܐ ܫܘܠܐ ܩܬܘܟܘܢ ܥܒܝܕܘܢ ܝܢܐ ܩܕ ܡܨܝܬܘܢ ܫܪܟܝܬܘܢ. ܘܗܪ ܗܕܟܐ ܝܘܡܐ ܕܚܡܫܒܫܒܐ ܐܝܬܠܢ ܝܘܠܦܢܐ ܩܐ ܡܠܦܬܐ ܕܠܫܢܐ ܐܬܘܪܝܐ. ܟܠ ܚܡܫܒܫܒܐ ܟܐ ܐܬܝ ܟܣܠܘܟܘܢ ܡܢ ܣܥܬ 7 ܦܠܓܐ ܗܠ ܣܥܬ 8 ܦܠܓܐ. ܘܝܘܡܐ ܕܥܪܘܒܬܐ ܕܐ ܐܝܬܠܢ youth corner. Youth، ܒܢܬܢ ܝܠܢ. ܓܘܢܩܢ ܚܡܬܢ ܟܐ ܗܘܝ ܠܗܘܢ ܚܘܪܙܐ ܠܐܟܐ، ܟܐ ܗܘܝ ܠܗܘܢ ܟܠ ܥܪܘܒܬܐ ܚܘܪܙܐ ܠܐܟܐ ܓܘ ܐܘܢ ܡܪܥܝܬܐ، ܚܘܪܙܐ ܦܪܝܫܐ ܟܐ ܗܘܝ ܠܢ، ܟܐ ܗܘܝ ܠܢ ܝܘܠܦܢܐ ܡܫܝܚܝܐ ܩܐ ܚܬܘ̈ܬܢ، ܩܐ ܐܚܘܢܘ̈ܬܢ، ܟܐ ܗܘܝ ܠܢ ܠܫܢܐ، ܡܩܪܬܐ ܕܠܫܢܐ ܕܝܡܐ ܩܐ ܝܠ̈ܐ ܙܥܘܪ̈ܐ، ܩܐ ܐܢܫ̈ܐ ܓܘܪ̈ܐ، ܘܗܪ ܒܕܗܝ ܥܕܢܐ ܚܕ ܚܘܪܙܐ ܪܒܐ ܡܠܝܐ ܟܐ ܗܘܝ ܠܗܘܢ. ܛܠܝܒܐ ܚܕܐ ܡܢܗ ܩܕ ܗܡܫܐ ܚܕ ܡܢ ܐܘܪܚܐ ܕFacebook ܕܐ ܣܥܬ 7 ܦܠܓܐ ܩܬܘܟܘܢ ܚܕ ܦܠܓܐ ܣܥܬ 40 ܕܩܝܩ̈ܐ ܚܕ ܚܘܪܙܐ ܡܗܕܪܝ ܘܡܝܬܝ ܓܘܢܩ̈ܐ ܚܡܬܢ ܩܕ ܐܝܬܠܢ ܗܝܒܝ ܓܘܢܩ̈ܐ ܚܡܬܢ ܒܘܫ ܙܘܕܐ ܝܬܒܝ ܘܡܫܡܥܝ ܘܚܙܝ ܟܘܢ ܐܢܝ ܝܢܐ ܩܕ ܝܢܐ ܬܝܐ ܕܐܢܝ ܒܢܬܢ ܝܠܢ ܩܐ ܫܢ̈ܐ ܓܒܐ ܘܒܘܫ ܒܥܕܢܐ ܩܐ ܐܘܝܕܠܐ ܟܐ ܡܨܝ ܦܪܡܝ. ܗܡܫܐ ܟܐ ܬܢܚ ܘܟܝܕܚ ܒܝܘܟܘܢ ܩܕ ܐܬܝܬܘܢ ܥܠ ܝܘܠܦܢܐ ܡܫܝܚܝܐ. ܡܘܚܒ̈ܝ، ܐܚܢܢ ܒܠܝܬܢ ܘܓܒܘܬܢ ܝܠܗ ܩܕ ܗܡܫܐ ܐܗܐ ܡܢܕܝ ܡܕܥܚ ܠܗ، ܡܕܟܪܚ ܠܗ. ܟܬܒܐ ܩܕܝܫܐ ܝܠܗ ܪܒܐ ܐܢܢܩܝܐ ܓܘ ܚܝܘܬܢ، ܣܒܒ ܡܠܘܦܢ ܝܠܗ ܥܩܠܕܪܘܬܐ ܕܡܪܢ، ܡܠܘܦܢ ܝܠܗ ܡܘܓܒ ܬܣܠܡܚ ܠܗ ܓܢܢ ܩܕ ܚܝܚ ܒܪܘܚ ܩܘܕܫܐ، ܠܐ ܐܚܟܝ ܒܕܐܗܐ ܓܢܣܐ ܐܢܫܝܐ، ܩܕ ܡܨܚ ܗܡܫܐ ܗܘܝ ܠܢ ܝܣܘܪܐ ܥܠ ܡܪܢ ܒܐܘܪܚܐ ܕܪܘܚ ܩܘܕܫܐ. ܡܘܚܒ̈ܝ، ܐܗܐ ܡܢܕܝ ܪܒܐ ܗܣܢܝ ܝܠܗ، ܠܐ ܝܠܗ ܠܙܡ ܟܠ ܝܘܡܐ ܝܬܒܚ ܩܪܚ ܣܦܐ ܕܣܦܐ ܟܬܒܐ ܩܕܝܫܐ. ܐܢ ܡܨܚ ܚܕ ܩܦܠܐܘܢ ܝܢ ܚܕ ܓܪܓܐ ܩܪܚ ܓܘ ܝܘܡܐ، ܬܚܡܢܚ ܒܣ ܕܗܘ ܓܪܓܐ ܩܪܝܐ ܘܚܙܚ ܕܐܟܝ ܝܠܗ ܓܘ ܚܝܘܬܢ ܒܐܟܠܐ، ܕܐܟܝ ܝܠܗ ܓܘ ܚܝܘܬܢ ܡܥܒܘܕܐ. ܗܝ ܥܕܢܬܐ ܩܕ ܟܐ ܡܨܚ ܚܙܚ ܠܗ ܩܕ ܡܪܢ ܕܐ ܩܐ ܕܝܢ ܡܕܘܥܐ ܝܠܗ، ܡܚܙܘܝܐ ܝܠܗ ܗܝ ܐܘܪܚܐ ܕܝܪܙܐ ܚܠܦܚ ܠܗ، ܟܠܗ ܐܘܪ̈ܚܬܐ ܕܩܕ ܡܪܢ ܩܐ ܕܝܢ ܦܪ̈ܝܫܐ ܝܢܐ perfect. ܗܝܟ ܒܨܘܪܝܬܐ ܓܘܗ ܠܝܬܢ. ܐܘܪ̈ܚܬܐ ܕܒܪܢܫܐ ܙܒܘܢܐ، ܐܘܪ̈ܚܬܐ ܕܒܪܢܫܐ ܥܣܩܢܐ، ܐܘܪ̈ܚܬܐ ܕܒܪܢܫܐ ܡܚܪܒܢܐ ܝܢܐ، ܐܘܪ̈ܚܬܐ ܕܓܢܢ ܠܐ ܝܢܐ ܩܐ ܕܝܢ ܦܠܚܢܐ. ܐܢܐ ܒܝܕܥܝܢ ܓܘ ܚܝܘܬܐ ܕܓܢܝ ܪܒܐ ܥܕܢܝ̈ܐ ܩܕ ܒܚܠܛܐ ܝܘܢ، ܝܠܗ ܥܕܢܐ ܠܝܬ ܠܝ ܗܝ ܒܝܢܐ، ܗܝ صبر. ܣܒܒ ܛܥܘܢܝܬܐ ܕܪܘܚ ܩܘܕܫܐ ܚܕ ܡܢ ܕܐܢܝ ܝܠܗ ܩܕ ܡܨܚ ܣܦܪܚ ܥܠ ܡܪܢ. ܗܝ ܣܦܪܬܢ ܚܕܟܡܐ ܡܢ ܥܕܢܐ ܟܬܘܢ ܠܗ، ܒܠܟܐ ܪܒܐ ܥܕܢܝ̈ܐ ܟܬܘܢ ܠܗ. ܝܠܗ ܡܪܐ ܕܡܡܪܥܬܐ، ܡܡܪܥܬܐ ܡܘ ܓܘܪܐ، ܣܒܒ ܐܢܐ ܒܪܢܫܐ ܒܥܝܢ ܗܘ ܡܢܕܝ ܕܒܥܝܢ ܗܪ ܐܕܝܐ ܗܘܝ ܠܝ. ܣܒܒ ܐܢܝ ܬܠܝܦܘܢ ܪܒܐ ܗܣܢܝ ܝܠܗ، ܟܘܢ ܒܥܝܢ ܚܙܢ، ܝܢ ܟܘܢ ܒܥܝܢ ܛܠܒܢ، ܝܢ ܟܘܢ ܒܥܝܢ search ܥܒܕܢ، ܗܪ ܥܕܢܐ ܕܡܚܝܐ ܝܘܢ ܒܐܬܝܐ ܝܠܗ. ܡܪܢ ܚܕܟܡܐ ܥܕܢܐ ܩܐ ܕܝܢ ܡܣܦܘܪܐ، ܠܐ ܩܕ ܒܥܝ ܡܣܦܪܢ ܒܘܬ ܚܕ ܡܢܕܝ ܚܪܒܐ. ܒܥܝ ܡܣܦܪܢ ܣܒܒ ܐܘܢ ܒܘܫ ܐܘܪ̈ܚܬܐ ܨܦܝܝ ܐܝܬ ܠܗ ܩܐ ܕܝܢ. ܥܕܢ ܐܠܗܐ ܚܕ ܬܪܥܐ ܒܕܒܪܗ ܝܠܗ، ܫܟܪܢܐ ܗܘܚ. ܠܐ ܩܝܡܚ ܬܚܡܘܢܐ ܩܕ ܩܡܘ ܐܗܐ ܡܢܕܝ ܗܘܐ ܠܝ ܓܘ ܚܝܘܬܢ، ܩܡܘ ܡܓܢ ܚܛܝܬܐ ܥܒܝܕܢ ܗܘܐ، ܩܡܘ ܡܓܢ ܚܠܝܛܢ ܗܘܐ. ܠܐ، ܡܘܚܒ̈ܝ، ܐܚܢܢ ܟܠܢ ܒܝܕܥܝܐ ܩܕ ܐܠܗܐ ܒܪܘܢܗ ܝܟܢܐ ܒܘܬ ܚܛܪ ܕܝܢ ܫܘܕܪܗ، ܒܘܬ ܚܛܪ ܕܩܕ ܚܛܚ ܒܝܗ ܗܘܐ. ܠܐ ܩܕ ܥܓܙܬܐ، ܐܝܢܐ ܩܕ ܗܡܫܐ ܗܘܐ ܥܡܢ. ܡܘܚܒ̈ܝ، ܐܝܬܠܢ ܗܝܒܝ ܫܩܠܚ ܝܘܬܪܢܐ ܡܢ ܝܘܠܦܢܐ ܡܫܝܚܝܐ، ܓܘ ܟܠ ܕܐܗܐ ܥܕܬܐ ܩܕܝܫܬܐ ܕܐܝܬܠܢ، ܓܘ ܟܠ ܥܘܡܪ̈ܢܐ، ܥܕܬ̈ܐ ܦܪ̈ܝܫܐ. ܐܝܢܐ ܦܪܝܫܐܝܬ ܓܘ ܕܐܗܐ ܥܕܬܐ ܐܚܢܢ ܐܝܬܠܢ، ܘܓܘ ܕܐܗܐ ܡܪܥܝܬܐ ܡܪ̈ܥܝܬܐ ܟܠ ܐܝܬܠܗܘܢ ܝܘܠܦܢܐ ܡܫܝܚܝܐ. ܬܝܡܘܢ ܗܠ ܐܕܝܐ ܠܐ ܝܬܘܢ ܓܘܪܒܘܝܐ، ܠܐ ܝܬܘܢ ܚܝܫܐ، ܚܕܐ ܓܗܐ ܓܪܒܘܢ ܠܗ. ܗܡܘܢܐ ܝܘܢ ܩܕ ܪܒܐ ܡܚܒܝܬܘܢ ܠܗ، ܣܒܒ ܗܝ ܥܕܢܐ ܕܒܬܝܒܐ ܝܬܘܢ ܓܘ ܥܘܡܪܐ ܝܘܡܢ̈ܐ ܕܚܕܒܫܒܐ، ܒܠܟܐ ܚܕܟܡܐ ܥܕܢܐ ܗܘ ܡܢܕܝ ܕܒܫܡܥܐ ܝܬܘܢ ܠܐ ܝܠܗ ܟܪܡܬܘܝܐ، ܣܒܒ ܠܐ ܝܘܚ ܦܪܡܘܝܐ، ܟܠܢ ܗܕܟܐ ܝܘܚ. ܐܝܢܐ ܥܕܢܐ ܒܐܬܝܐ ܝܘܚ ܝܘܠܦܢܐ ܡܫܝܚܝܐ ܒܩܘܪܐ ܝܘܚ، ܒܥܝܢ ܫܘܐܠܐ ܦܘܢܝܐ، ܪܒܐ ܒܘܫ ܒܝܠܦܐ ܝܘܚ، ܘܐܠܗܐ ܗܕܐ ܒܘܫ ܡܚܙܘܝܐ ܝܠܗ ܗܝ ܒܗܪܐ ܗܘܝܐ ܝܠܗ ܩܐ ܕܝܢ ܩܕ ܐܚܢܢ ܩܕ ܗܘܝ ܠܢ ܓܘ ܚܝܘܬܢ. ܐܠܗܐ ܢܛܪ ܩܐ ܟܠܘܟܘܢ، ܐܠܗܐ ܝܗܒܠ ܠܢ ܐܗܐ ܒܝܢܐ ܩܕ ܡܨܚ ܐܗܐ ܡܢܕܝ ܫܪܟܚ ܠܗ ܘܚܕ ܨܠܚ ܨܠܘܬܐ ܩܐ ܟܠ ܕܐܢܝ ܚܬܘ̈ܬܐ ܐܚܘܢܘ̈ܬܢ، ܐܢ ܡܨܚ ܗܝܪܚ ܒܗܝܪ̈ܝܬܐ ܟܣܦܢܝ̈ܐ، ܒܐܘܪܚܐ ܕASERO، ܩܕ ܝܠܗ Assyrian Church of the East Relief Organization. ܩܕ ܡܨܚ ܗܝܪܚ ܠܗܘܢ ܐܝܢ ܟܐ ܒܘܫ ܨܦܝܝ، ܐܝܢܐ ܐܢ ܡܨܚ، ܗܡܫܐ ܟܐ ܡܨܚ ܨܠܚ، ܐܗܐ ܡܢܕܝ ܝܠܗ ܚܕ ܡܢܕܝ ܪܒܐ ܐܢܢܩܝܐ ܩܐ ܚܬܘ̈ܬܐ ܐܚܘܢܘ̈ܬܢ ܓܘ ܒܝܬ ܢܗܪܝܢ. ܐܢܐ ܗܡܘܢܐ ܝܘܢ، ܐܢ ܨܠܘܝܬ̈ܐ ܕܩܕ ܗܘܝܐ ܝܢܐ، ܩܕ ܐܕܝܐ ܓܘ ܕܐܢܝ ܬܢܚ ܬܪܝ ܫܒ̈ܬܐ، ܩܕ ܓܘ ܥܝܪܩ، ܓܘ ܡܘܨܠ ܘܗܪ ܗܕܟܐ ܓܘ ܐܪܒܝܠ ܦܝܫ ܠܗܘܢ ܚܐܪ̈ܐ، ܐܕܝܐ ܐܚܪܢܐ ܠܐ ܝܠܗ ܓܘܗ ܕܫܡܢ، ܗܘ ܚܐܪܐ ܫܡܐ ܕܐܠܗܐ ܒܚܝܠܐ ܕܐܠܗܐ ܟܠ ܕܘܟܬܐ ܗܘܝܐ ܗܕܟܐ ܓܘ ܒܝܬ ܢܗܪܝܢ. ܐܝܟܐ ܕܝܬܘܢ ܓܫܩܢ̈ܐ ܡܘܚܒ̈ܐ، ܚܕܐ ܫܒܬܐ ܡܠܝܬܐ ܡܢ ܚܘܒܐ ܘܚܘܝܕܐ ܩܐ ܟܠ ܚܕ ܡܢ ܕܝܘܟ ܒܛܠܒܚ ܡܢ ܡܪܝܐ ܐܠܗܐ. ܦܘܫܘܢ ܒܫܠܡܐ. ܦܘܫܘܢ ܒܫܠܡܐ. If you're looking for a jam with an irresistible taste, you will meet the highest quality of natural organic fruits. Sadaf, trusted for over 35 years in high quality of premier goods, bring you strawberry jam, sour cherry, rhubarb, fig, and raspberry jam, with a fresh, delicate taste of nature. Yes, choosing Sadaf is choosing the best. رایحهٔ ادکلن و عطر شما نشانهٔ شخصیت شماست که Perfume Outlet با بیش از 6000 نوع عطر و ادکلن معروف دنیا در خدمت شماست. معروف‌ترین عطرها: Gucci، Versace، Cartier، Calvin Klein. Dolce and Gabbana، Burberry، Hugo Boss، Giorgio Armani و سایر برندها همه کاملاً اصل و با بسته‌بندی اورجینال در Perfume Outlet. این یک حقیقت است. با 10 تا 60% زیر قیمت department store ها. این عطرها بهترین سوغاتی در سفر به ایران یا هدیهٔ نوروز، کریسمس، تولد، سالگرد ازدواج، روز گرامیداشت مادران و پدران و سایر مراسم است. من، فرشید، به اتفاق سایر همکارانم مقدم شما همزبانان عزیز رو گرامی می‌داریم. Perfume Outlet همه روزه غیر از شنبه‌ها از 9 صبح تا 8 شب. تلفن 818 992 34 65، عضو 08 و 50 50 100. Designed by Juliet. جولیت، طراح، designer زیباترین پرده‌های منزل با سابقهٔ بیش از 20 سال در نصب و دوخت پرده با کیفیتی بالا، منزل شما را به شکوه و جلالی که در خود شماست می‌رساند. Design by Juliet با پارچه‌های زیبا و بی‌نظیر، با طرح‌های باور نکردنی، در کوتاه‌ترین مدت و با نازل‌ترین قیمت، محیط خانهٔ شما را با طرح‌های مدرن و کلاسیک رویایی می‌کند. با Design by Juliet تماس بگیرید تا زیبایی به خانهٔ شما راه یابد. 818 671 99 90. 13، ܠܘܩܐ 13، ܫܘܪܐ ܠܢ ܡܢ ܓܪܓܐ ܕ22 ܘܗܠ ܦܪܩܬܐ ܕܐܗܐ chapter، ܗܠ ܦܪܩܬܐ ܕ13. ܣܘܓܘ ܠܝ ܗܕܡ̈ܐ ܕܐܗܐ ܡܪܥܝܬܐ ܒܪܝܟܬܐ ܕܡܪܬܝ ܡܪܝܡ. ܐܚܟܝ ܗܠܒܬ ܒܝܕܥܝܐ ܝܬܘܢ ܩܕ ܐܢܐ ܩܐ ܡܪܥܝܬܝ ܪܒܐ ܒܥܝܢ، ܩܐ ܕܝܘܟܘܢ ܪܒܐ ܒܥܝܢ، ܚܣܡܐ ܕܐܚܬܘܟܘܢ ܟܠ ܚܕܒܫܒܐ ܓܘ ܥܘܡܪܐ ܝܬܘܢ، ܘܐܢܝ ܕܠܐ ܝܢܐ ܓܘ ܥܘܡܪܐ ܒܐܬܝܐ، ܘܟܠܘܟܘܢ ܬܠܬܐ ܦܐܘ̈ܬܐ ܝܬܘܢ ܟܠܦܬ ܕܝܝ ܪܘܚܢܝܬܐ، ܝܘܚ family ܐܚܢܢ ܟܠܗ ܡܘܕܠܐ ܪܘܚܢܝܬܐ. ܐܝܓܗ ܕܝܘܢ ܡܟܪܘܙܐ، ܒܠܟܐ ܕܚܕܟܡܐ ܓܗ̈ܐ ܓܘ ܡܟܪܙܝܬܝ ܐܡܪܐ ܝܘܢ ܚܕ ܡܢܕܝ، ܚܕ ܐܢܫܐ ܚܫܒ ܠܗ ܒܘܬ ܕܝܗ ܗܡܙܘܡܐ. ܐܗܐ ܒܥܝܢ ܝܕܥܝܬܘܢ ܠܗ. ܒܗܝܟ ܥܕܢܐ ܠܐ ܡܪܝܙܢ ܡܟܪܙܬܝ ܠܚܕ ܐܢܫܐ، ܒܗܝܟ ܥܕܢܐ. ܘܩܕܡ ܥܕܢܐ ܝܢ ܚܙܡ ܗܘܐ ܠܗ ܩܪܝܬܐ ܕܗܘ ܝܘܡܐ ܘܝܨܠܢ ܨܠܘܬܐ ܛܠܒܢ ܡܢ ܐܠܗܐ ܕܡܚܙܐ ܠܝ ܒܘܬ ܡܘܕܝ ܗܡܙܡܢ. ܘܗܘ ܡܢܕܝ ܕܐܠܗܐ ܝܗܒܠ ܠܝ، ܓܪܒܢ ܡܬܢ ܠܗ، ܡܪܝܙܢ ܠܗ، ܩܕ ܡܟܪܙܢ ܠܗ. ܚܕܟܡܐ ܡܢܕܝ ܡܟܪܙܢ ܟܝܢܝܬܐ ܝܠܗ، ܒܬ ܗܘܝ ܥܠ ܓܢܝ، ܒܬ ܗܘܝ ܠܟܠܦܬܝ، ܒܬ ܗܘܝ ܠܒܢܬܝ، ܘܒܬ ܗܘܝ ܥܠܘܟܘܢ. ܣܒܒ ܗܡܙܘܡܐ ܝܘܚ ܒܘܬ ܓܢܢ. ܠܐ ܝܘܚ ܗܡܙܘܡܐ ܒܘܬ ܚܕ ܐܢܫܐ ܕܝܠܗ ܓܘ ܫܡܝܐ، ܝܢ ܚܕ ܡܢܕܝ ܕܝܠܗ ܓܘ space. ܗܡܙܘܡܐ ܝܘܚ ܒܘܬ ܚܝܘܬܢ. ܐܝܓܗ ܟܝܢܝܬܐ ܐܝ ܡܢܕܝ ܕܗܡܙܡܚ ܠܗ، ܐܡܪܢ ܚܕܟܡܐ ܓܗ̈ܐ ܫܒܛܘܪܐ ܚܕ ܡܢܕܝ ܡܘܟܙܐ ܒܘܬ ܓܢܝ ܝܗܘܐ ܗܘ ܡܢܕܝ. ܐܝܓܗ ܚܕܟܡܐ ܓܗ̈ܐ ܒܬ ܗܘܝ ܗܡܙܡܝܬ̈ܐ ܩܕ ܒܬ ܚܫܒܬ ܒܘܬ ܕܝܘܟ ܐܚܪܢܐ. ܐܝܢܐ ܝܕܥ ܚܕ ܡܢܕܝ ܥܙܝܙܝ ܣܘܓܘܠܝ ܕܝܡܘܢ، ܒܗܝܟ ܥܕܢܐ ܡܟܪܙܬܝ ܠܐ ܥܒܕܢ ܠܗ ܩܐ attack ܠܚܕ ܐܢܫܐ. ܐܝܟ ܕܐܡܪܢ، ܡܟܪܙܝܬܝ ܒܬ ܗܘܝ in general، ܕܐܢ subjects ܕܝܢܐ، ܐܝܢܐ ܪܒܐ ܡܢܝܗܝ ܡܝܢܘ، ܣܒܒ ܡܝܢܘ ܠܚܝܘܬܐ ܕܐܕܝܘܡ، ܒܠܟܐ ܚܕ ܐܢܫܐ ܚܫܒ ܒܘܬ ܕܝܗ ܗܡܙܘܡܐ. ܐܝܢܐ ܠܐ ܗܡܢܝܬܘܢ ܐܠܝ، ܒܗܝܟ ܥܕܢܐ ܐܗܐ ܡܢܕܝ ܠܝܬܢ، ܣܒܒ ܝܕܥܝܬܘܢ ܪܒܐ ܒܥܝܢܘܟܘܢ. ܚܘܒܝ ܩܐ ܕܝܘܟܘܢ، ܒܗܝܟ ܥܕܢܐ ܠܐ ܡܚܙܢ ܒܡܫܦܪܬܐ ܩܕ ܐܡܪܢ ܚܕܟܡܐ ܡܢܕܝܢ̈ܐ to make you feel good. ܚܕܟܡܐ ܐܢܫ̈ܐ ܝܐܡܪܝ ܚܕ ܡܢܕܝ ܩܕ ܚܕ ܐܢܫܐ ܠܐ ܣܩܕ ܡܢܗ. ܐܢܐ ܒܗܕܟܐ ܗܝܟ ܠܐ ܡܚܙܢ ܚܘܒܝ ܩܐ ܕܝܘܟܘܢ. ܚܘܒܝ ܡܚܙܢ ܩܐ ܕܝܘܟܘܢ ܒܚܠܡܬܝ ܩܐ ܕܝܘܟܘܢ. ܐܝܓܗ ܕservice ܥܒܕܢ، ܐܝܓܗ ܕܚܕ ܡܢܕܝ ܐܠܐ ܕܠܐ ܝܘܬ ܣܢܝܩܐ ܝܬܘܢ، ܟܠ service ܣܢܝܩܐ ܝܬܘܢ، ܐܝܟܐ ܕܗܘܝܐ، ܕܐܟܝ ܕܗܘܝܐ، ܪܚܩܐ ܡܢ ܫܡܥܘܢ hospital ܝܠܗ، ܡܪܥܢܐ ܝܠܗ، ܚܕ ܣܢܝܩܘܬܐ ܝܠܗ، ܚܕ ܪܙܐ ܝܢܐ، ܡܕܐ ܝܢܐ، ܬܫܡܫܝܬ̈ܐ ܝܢܐ. ܐܢܝ ܓܘ ܕܐܢܝ ܡܢܕܝܢ̈ܐ واجب ܕܝܝ ܓܪܓ ܥܒܕܢ ܠܗ، ܡܚܙܢ ܚܘܒܝ ܩܐ ܡܪܥܝܬܝ ܒܚܠܡܬ ܡܩܪܒܢ ܠܗ ܩܐ ܕܝܗ. ܐܝܢܐ ܓܘ ܡܟܪܙܬܝ ܓܪܓ ܗܘܢ ܫܪܝܪܐ. ܐܝܡܢ ܡܟܪܘܙܐ ܝܘܢ، ܐܝܡܢ ܟܠܝܢ ܠܐܟܐ، ܣܦܪܬܘܟܘܢ ܡܢܝ ܓܪܓ ܗܘܝܐ ܕܫܪܪܐ ܡܟܪܙܢ. ܣܒܒ ܐܢ ܠܐ ܡܘܟܪܙ ܠܝ ܫܪܪܐ، ܘܝܢ ܡܐܟ ܕܗܘ ܕܘܟܬܘܪ ܪܚܩܐ ܡܫܡܥܢ̈ܐ ܕܓܠܐ، ܕܐܙܠܬ ܟܣܠܗ ܘܐܡܪ ܗܝܟ ܡܢܕܝ ܠܝܬ ܒܝܘܟ، ܘܐܢܬ ܐܝܬ ܚܕ ܡܢܕܝ ܒܝܘܟ. ܩܐ ܓܢܗ ܠܐ ܝܠܗ ܥܒܕܐ ܚܪܒܝܘܬܐ، ܩܐ ܕܝܘܟ ܥܒܕܐ ܝܠܗ ܚܪܒܝܘܬܐ ܐܝܡܢ ܐܡܪ ܠܝܬ ܡܢܕܝ ܒܝܘܟ. ܣܒܒ ܐܢܬ ܐܝܬ ܚܕ ܡܢܕܝ ܒܝܘܟ ܘܠܝܬ ܒܝܕܥܝܐ ܘܠܐ ܦܠܚܬ ܩܐ ܒܣܡ ܕܗܘ ܡܪܥܐ، ܓܗ ܒܬ ܐܙܠܬ ܒܝܬܐ ܚܫܒܬ ܟܠ ܡܢܕܝ ܨܦܝܝ ܝܠܗ، ܕܪܡܢܐ ܙܐ ܠܐ ܫܩܠܬ. ܩܐ ܒܘܬ ܗܕܟ، ܡܟܪܙܝܬܝ، ܐܢܐ ܬܘܚܡܢܢ ܒܣܘ. ܬܘܚܡܢܢ ܣܒܒ ܐܝܬܢ ܐܢܝ feel good preachers ܕܗܡܙܡܝ ܡܢܕܝܢ̈ܐ ܚܕܝܐ ܘܟܠ ܡܢܕܝ ܨܦܝܝ ܝܠܗ ܘܠܐ، ܘܐܢܫ̈ܐ ܩܕ ܐܙܠܝ ܚܕܝܐ ܒܝܬܐ. ܬܘܚܡܢܢ. ܗܕܟ ܥܒܕܢ، ܨܘܠܝܢ ܪܒܐ ܒܘܬ ܕܝܗ. ܚܙܝܢ ܠܐ ܡܨܢ. ܐܢܐ ܠܝܢ ܡܢ ܕܗܘ ܬܗܪ ܘܐܘܢ ܗܡܙܡܢ ܡܢܕܝܢ̈ܐ positive ܘܫܡܫܐ ܐܕܝܘܡ ܙܪܩܬܐ ܝܠܗ ܘܟܠ ܡܢܕܝ ܨܦܝܝ ܝܠܗ. ܠܝܢ ܡܢ ܕܐܢܝ. ܐܢܐ ܡܟܪܙܬܝ ܚܕܟܡܐ ܓܗ̈ܐ ܐܡܪܢ ܗܘܝܐ ܚܪܘܦܬܐ، ܗܘܝܐ ܡܡܪܥܢܬܐ، ܗܘܝܐ ܥܓܙܢܬܐ، ܐܝܢܐ ܕܟܘܪܘܢ ܡܪܢ ܩܕܡܬܐ ܠܓܢܝ، ܒܚܪܬܐ ܠܐܚܪ̈ܢܐ. ܐܝܓܗ ܐܘܦ ܙܐ ܒܓܫܘܩܘܢ ܗܠ ܒܟܪܘܙܘܬܐ ܕܐܕܝܘܡ. ܐܝܡܢ ܕܐܗܐ ܡܢܕܝ ܒܥܝܢ ܗܡܙܡܢ ܗܘܐ ܒܣܘ، ܓܘܫܩ ܠܝ ܒܟܪܘܙܘܬܐ ܕܐܕܝܘܡ، ܡܫܝܚܐ ܒܓܢܗ، he didn't preach things that made people feel good. ܠܐ ܬܘܠܡ ܘܟܪܙ ܠܗ ܡܢܕܝܢ̈ܐ ܩܕ ܐܢܫ̈ܐ ܡܚܝ ܗܘܘ ܠܟܦܐ. Actually ܩܡ ܡܚܝ ܠܗ ܠܙܩܝܦܐ، ܠܦܘܠܚܢ̈ܗ ܘܗܡܙܡܝܬ̈ܗ ܘܡܢܕܝܢ̈ܗ. ܩܡܘ؟ ܣܒܒ ܫܪܪܐ ܗܘܡܙܡ ܠܗ. ܗܪ ܐܕܝܘܡ ܒܬ ܚܙܚ ܓܘ ܡܟܪܙܝܬ̈ܗ، ܐܡܪܐ ܝܠܗ أصلاً ܕܐܬܝܬܘܢ ܐܚܬܘܟܘܢ أصلاً ܠܐ ܡܘܪܝ ܠܘܟܘܢ ܓܘ ܦܪܕܝܣܐ. ܗܕܟܐ ܝܠܗ ܒܐܡܪܐ ܩܐ ܕܐܢܝ ܐܢܫ̈ܐ ܕܝܢܐ ܒܩܘܪܐ. So، ܐܝܐ ܒܥܝܢ ܡܢܕܪܫ ܐܡܪܢ ܩܐ ܕܐܢܝ ܕܝܢܐ ܓܘ Facebook ܒܚܙܝܐ، ܓܘ program ܕܝܢ، ܐܢܝ ܕܝܢܐ ܓܘ ܥܘܡܪܐ ܒܐܬܝܐ، ܕܝܡܘܢ ܟܐ ܒܥܝܢܘܟܘܢ ܡܢ ܟܠܗ ܠܒܝ، ܐܝܢܐ ܗܡܙܡܝܬܝ ܗܝܟ ܥܕܢܐ ܠܐ ܝܢܐ geared ܠܚܕ ܐܢܫܐ ܥܓܙܢܐ. ܐܢ ܚܕܟܡܐ ܓܗ̈ܐ ܒܣܩܕܐ ܝܬܘܢ، ܓܘܪܘܬܘܟܘܢ ܓܪܓ ܦܚܠܝܬܘܢ ܠܝ ܘܩܒܠܝܬܘܢ ܩܕ ܠܓܢܝ ܗܡܙܘܡܢ ܒܚܪܬܐ ܠܐܚܪ̈ܢܐ. ܐܕܝܘܡ ܡܪܢ ܒܐܡܪܐ ܝܠܗ ܓܘ ܩܦܠܐܘܢ 13 ܓܪܓܐ ܕ24 ܡܢ ܠܘܩܐ، Luke 24، ܓܪܒܘܢ ܠܥܒܪܐ ܒܬܪܥܐ ܥܝܩܐ. ܣܒܒ ܒܐܡܪܢ ܩܐ ܕܝܘܟܘܢ ܪܒܐ ܒܬ ܐܬܝ ܠܥܒܪܐ ܘܠܐ ܡܨܝ. ܓܪܒܘܢ ܠܥܒܪܐ، ܗܠܐ ܐܚܪ ܒܬ ܓܪܒܘܢ ܕܝܠܗ ܟܬܝܒܐ، ܐܢ ܚܙܚ ܠܗ ܒoriginal language، ܠܐ ܝܠܗ ܒܐܡܪܐ ܓܪܒܘܢ، ܒܐܡܪܐ ܟܠܫܘܢ، try very hard، strive، ܒEnglish ܥܒܕܐ ܝܠܗ ܗܘ ܚܒܪܐ، strive. ܪܒܐ ܥܒܘܕܘܢ، ܡܚܝܡܘܢ ܚܝܠܐ، ܠܐ ܗܪ ܗܕܟܐ passively، ܗܪ ܗܕܟܐ ܚܝܡܘܢ ܒܣܢܝܘܬܐ، ܚܫܘܡܘܢ ܐܝܬܠܢ ܦܘܪܩܢܐ. ܒܐܡܪܐ ܟܠܫܘܢ، ܡܚܝܡܘܢ ܚܝܠܐ، ܓܪܒܘܢ ܪܒܐ ܕܥܒܪܝܬܘܢ ܒܬܪܥܐ ܥܝܩܐ. Salvation، ܣܒܒ ܚܕ ܕܢܐ ܩܡ ܒܩܪ ܠܗ، ܚܕ ܒܘܩܪܐ ܒܘܩܪ ܠܗ ܚܕ ܕܢܐ ܩܐ ܡܫܝܚܐ، ܩܡ ܗܕܟ ܐܘܐ ܓܘܘܒ ܝܗܒܠ ܠܗ. ܚܕ ܐܡܝܪܗ ܩܐ ܕܝܗ، ܒܨܘܪܐ ܝܢܐ ܐܢܝ ܕܦܪܩܝ، those who will be saved. Are they a few? Who's gonna be saved? ܪܒܐ ܓܗ̈ܐ ܐܢܫ̈ܐ ܐܬܝ ܩܐ ܕܝܝ ܐܡܪܝ، ܦܠܢ ܐܢܫ̈ܐ ܒܬ ܥܒܪܝ ܡܠܟܘܬܐ ܕܫܡܝܐ، ܦܠܢ ܬܘܕܝܬܐ ܝܢ religion ܐܝܬ ܠܗ ܦܘܪܩܢܐ. ܡܫܝܚܐ ܠܐ ܝܠܗ ܒܐܡܪܐ ܟܡܐ ܒܬ ܦܪܩܝ ܘܡܘܕܝ ܒܬ ܦܪܩܝ. Directly ܩܐ ܕܐܢܝ ܐܢܫ̈ܐ ܐܡܝܪܗ، ܐܚܬܘܢ ܟܠܫܘܢ، ܐܚܬܘܢ ܕܥܒܪܝܬܘܢ ܒܬܪܥܐ ܥܝܩܐ. Don't worry about the others. ܐܢܬ ܟܠܫ ܕܥܒܪܬ ܒܬܪܥܐ ܥܝܩܐ. So، ܐܝܡܢ ܕܐܬܝܚ ܬܚܡܘܢܐ، ܝܐ ܪܒ، ܡܢܝ ܐܝܬ ܠܗ ܦܘܪܩܢܐ؟ ܐܢܝ ܡܫܠܡܢ̈ܐ ܝܢ ܐܢܝ Buddhist ܝܢ ܐܢܝ ܕܠܐ ܗܡܢܝ، ܐܢܝ ܐܝܬ ܠܗܘܢ ܦܘܪܩܢܐ؟ ܡܫܝܚܐ ܒܐܡܪܐ، ܐܢܬ ܟܠܫ. Don't worry about them، ܗܕܝܐ ܐܢܬ ܟܠܫ ܕܥܒܪܬ ܒܬܪܥܐ ܥܝܩܐ. Salvation، ܦܘܪܩܢܐ، requires our earnest effort. ܦܘܪܩܢܐ ܓܪܓ ܐܢܫܐ ܪܒܐ ܓܪܒ، ܪܒܐ ܡܚܐ ܚܝܠܐ ܩܕ ܐܗܐ ܦܘܪܩܢܐ ܩܢܝ ܠܗ. ܠܐ ܝܠܗ ܚܕ ܡܢܕܝ ܗܪ ܗܕܟܐ ܪܒܐ ܗܣܢܝ. It requires our urgent attention. ܓܪܓ ܗܕܝܐ ܬܚܡܢܚ ܒܣܗ. Urgent attention. ܗܕܝܐ ܠܐ ܝܠܗ ܚܕ ܡܢܕܝ ܬܚܡܢܢ ܒܣܗ ܓܘ ܣܝܒܘܬܝ. No، ܗܕܝܐ ܝܠܗ urgent attention. And it requires our careful self-examination. ܪܒܐ ܒܗܫܝܪܘܬܐ ܓܪܓ ܨܚܨܝܚ ܠܗ ܓܢܢ. ܪܒܐ ܒܗܫܝܪܘܬܐ، careful self-examination. ܒܘܩܪܐ ܠܐܟܐ ܝܠܗ ܥܙܝܙܝ. ܒܩܪܢ ܗܕܝܐ ܡܢ ܓܢܢ، ܒܩܪܚ ܐܗܐ ܒܘܩܪܐ. How important is salvation to me? ܟܡܐ ܐܢܢܩܝܬܐ ܝܠܗ ܐܗܐ ܩܨܬ ܕܦܘܪܩܢܐ ܩܐ ܕܝܝ؟ ܟܠ ܚܕ ܐܢܫܐ ܒܩܪ ܩܐ ܓܢܗ ܐܗܐ ܒܘܩܪܐ. For a second، ܬܚܡܢܘܢ، really think about it. How important is it to me? ܟܡܐ ܐܢܢܩܝܬܐ ܝܠܗ ܐܗܐ ܡܣܠܐ ܕsalvation، ܦܘܪܩܢܐ، ܚܝ̈ܐ ܐܒܕܝܢܝ̈ܐ، ܚܝܘܬܐ ܡܫܝܚܝܬܐ، relationship ܡܢ ܡܫܝܚܐ؟ ܟܡܐ ܐܢܢܩܝܬܐ ܝܠܗ؟ How important is it? Well، ܒܠܟܐ ܕܐܡܪܚ ܪܒܐ ܐܢܢܩܝܬܐ ܝܠܗ، ܪܒܐ important ܝܠܗ. Okay. ܬܚܡܢܚ ܒܣ. ܥܒܕܚ ܠܗ compare ܡܢ ܡܢܕܝܢ̈ܐ ܐܚܪ̈ܢܐ ܓܘ ܚܝ̈ܐ. ܟܡܐ important ܝܠܗ ܫܘܠܘܟ، ܝܢ ܫܘܠܟܝ ܩܐ ܕܝܘܟ؟ How important is your job? ܬܚܡܢ ܒܣ. ܐܝܓܗ ܕܩܝܡܬ ܩܕܡܬܐ، ܐܝܓܗ ܕܡܛܬ ܠܫܘܠܐ ܠܥܕܢܐ، ܐܝܓܗ ܕܟܠ ܝܘܡ ܒܪܚܫܬ ܫܘܠܐ ܚܡܫܐ ܐܫܬܐ ܝܘܡܢ̈ܐ ܓܘ ܫܒܬܐ، ܐܝܓܗ ܕܟܠܘܫܬ ܝܠܦܬ ܠܗ ܫܘܠܐ ܐܢ ܚܕ ܒܨܘܪܘܬܐ ܐܝܬܢ، ܐܝܓܗ ܕܓܘ office ܚܕ ܡܢܕܝ ܗܘܐ ܠܗ ܢܪܗܛܘܬܐ ܐܝܬܢ، ܡܘܕܝ ܥܒܕܐ، ܒܬ ܗܘܬ ܦܠܚܐ ܙܘܕܐ ܝܢ ܠܐ؟ ܬܚܡܢ ܒܣ. ܟܡܐ ܐܢܢܩܝܐ ܝܠܗ ܫܘܠܘܟ ܩܐ ܕܝܘܟ؟ ܗܕܝܐ seriously ܬܚܡܢܚ. ܨܦܝܝ ܥܒܕܚ compare، ܗܐ، ܡܕܒܩܚ. ܡܫܝܚܝܘܬܢ ܟܐ ܬܚܡܢܚ ܒܣ ܐܝܟ ܕܟܐ ܬܚܡܢܚ ܒܘܬ ܫܘܠܢ؟ Relationship ܕܝܢ ܡܢ ܡܫܝܚܐ، ܟܐ ܬܚܡܢܚ ܒܣ ܕܝܣܘܪܢ ܒܡܪܢ، relationship ܕܝܢ، ܐܝܟ ܕܟܐ ܬܚܡܢܚ ܒܘܬ relationship ܕܝܢ ܓܘ ܫܘܠܐ، ܓܘ ܣܩܬܢ، ܡܢ boss ܕܝܢ، ܡܢ ܦܘܠܚܢܢ، ܡܢ career ܕܝܢ، ܡܢ compare ܥܒܘܕܘܢ. ܟܠ ܚܕ ܐܢܫܐ ܝܕܥ ܟܡܐ ܟܐ ܬܚܡܢ ܒܘܬ ܡܫܝܚܝܘܬܗ during the whole week، ܓܘ ܫܒܥܐ ܝܘܡܢ̈ܐ ܓܘ ܫܒܬܐ، ܟܡܐ ܟܐ ܬܚܡܢ ܒܘܬ ܡܫܝܚܝܘܬܗ، ܒܘܬ ܦܘܠܚܢܗ ܩܐ ܡܫܝܚܐ، ܒܘܬ ܚܘܒܗ ܩܐ ܡܫܝܚܐ، ܒܘܬ ܝܣܘܪܗ ܒܡܫܝܚܐ، ܘܒܘܬ ܫܘܦܗ ܓܘ ܥܕܬܐ ܕܡܫܝܚܐ. ܟܠ ܚܕ ܐܢܫܐ ܝܕܥ ܒܓܢܗ، ܘܟܠ ܚܕ ܐܢܫܐ ܝܕܥ ܙܐ ܫܘܦܗ ܓܘ ܫܘܠܗ ܘܝܣܘܪܗ ܘܦܘܠܚܢܗ ܘܟܠܢܫܝܬܗ. So ܐܢ ܥܒܕܚ compare، ܠܕܡܢܝ ܒܘܫ ܟܐ ܬܚܡܢܚ ܘܠܕܡܢܝ ܒܘܫ ܝܗܒܚ ܦܠܚܐ؟ ܒܚܫܒܢ ܣܗܡܐ ܙܘܕܐ ܕܥܕܢܐ ܠܫܘܠܐ. ܗܘܚ honest ܡܢ ܓܢܢ. ܩܡܘ؟ ܣܒܒ ܠܐ ܝܘܚ ܬܘܚܡܢܐ ܒܣ ܕ reality of salvation، ܐܢܢܩܝܘܬܐ ܕܦܘܪܩܢܐ، ܠܐ ܝܘܚ ܬܘܚܡܢܐ. ܫܘܠܐ ܒܝܕܥܝܐ ܝܘܚ ܐܢܢܩܝܘܬܗ، ܣܒܒ ܐܢ ܠܐ ܦܠܚ ܠܝ، ܠܐ ܡܨܢ ܦܪܥܢ ܟܪܝܝ، ܠܐ ܡܨܢ ܦܪܥܢ ܡܫܝܢܝ، ܠܐ ܡܨܢ ܐܟܠܢ، ܝܠ ܙܥܘܪ̈ܝ ܦܝܫܝ. So، ܩܐ ܒܘܬ ܗܕܟ ܒܝܕܥܝܐ ܝܘܢ ܐܢܢܩܝܘܬܐ ܕܫܘܠܐ. ܗܕܝܐ ܐܢܢܩܝܘܬܐ ܕܦܘܪܩܢܐ ܡܘܕܝ ܝܠܗ؟ ܡܘ ܝܠܗ ܐܢܢܩܝܘܬܐ ܕܡܫܝܚܝܘܬܐ؟ ܡܢ ܣܒܒ ܠܐ ܝܘܚ ܝܕܝܥܐ ܐܢܢܩܝܘܬܐ ܕܐܗܐ، ܩܐ ܒܘܬ ܗܕܟ ܠܐ ܡܘܪܚ ܪܒܐ ܥܕܢܐ ܐܠܗ. Let's be honest، ܩܐ ܛܘܦܣܐ. ܚܕ ܡܢ ܕܐܢܝ ܕܘܟܢ̈ܐ ܕܟܐ ܥܒܕܚ celebrate، ܟܐ ܡܙܝܚܚ ܠܗ ܗܝܡܢܘܬܢ ܘܦܘܪܩܢܢ، ܝܠܗ ܚܕܒܫܒܐ ܩܕܡܬܐ ܓܘ ܥܘܡܪܐ. Sunday mornings is where we gather to celebrate our faith and salvation. ܚܕܒܫܒܐ ܩܕܡܬܐ ܟܐ ܓܡܥܚ ܩܐ ܕܐܗܐ ܙܘܝܚܐ. ܟܡܐ ܐܢܢܩܝܬܐ ܝܠܗ. ܗܡܢܝܬܘܢ ܐܠܝ، ܚܕܟܡܐ ܓܗ̈ܐ ܚܙܢ ܠܝܬ ܠܢ ܥܢܝܕ̈ܐ ܡܒܝܘܢܐ ܕܝܗ، ܠܐ ܗܘܝ ܠܢ ܐܢܫ̈ܐ ܪܒܐ ܓܘ ܥܘܡܪܐ، ܣܒܒ ܐܢܫ̈ܐ ܠܐ ܝܢܐ ܡܝܬܐ. Isn't it sad? ܠܐ ܝܠܗ ܡܦܫܡܢܬܐ ܩܕ ܗܘ ܝܘܡܐ ܕܠܝܬ ܠܢ ܥܢܝܕ̈ܐ ܐܢܫ̈ܐ ܠܐ ܗܘܝ ܠܢ ܪܒܐ ܓܘ ܥܘܡܪܐ؟ This reflects، ܐܗܐ ܡܚܙܘܝܐ ܝܠܗ ܐܢܢܩܝܘܬܐ ܕ salvation ܓܘ ܚܝܘܬܢ. ܐܗܐ ܡܚܙܘܝܐ ܝܠܗ ܥܕܬܢ ܟܡܐ ܩܘܝܬܐ ܝܠܗ ܓܘ ܕܐܗܐ ܡܣܠܐ ܕܡܫܝܚܝܘܬܐ. ܫܘܠܐ، ܫܘܠܐ. ܐܢ ܐܢܫܐ ܦܠܚܐ ܝܠܗ ܚܕ ܕܘܟܬܐ ܘܓܪܓ ساعة 8 ܗܘܐ ܬܡܐ، ܐܢ dentist ܐܝܬ ܠܗ court ܘ judge ܗܘܐ ܠܗ ܒܣܦܪܐ ساعة 8 ܐܡܝܪܗ ܠܗ ܓܪܓ ܗܘܬ ܓܘ court، ܒܚܙܝܬܘܢ dentist ܓܢܬܐ ܒܐܝܕܗ ܒܪܚܛܐ ܓܘ Van Nuys ܬܡܘܚܐ ܩܕ ܡܛܐ ܠ court. ساعة 8 ܓܪܓ ܗܘܐ ܩܡ judge. ܣܒܒ ܥܕܢܐ ܡܘܬܒܐ ܝܢܐ، ܐܢܢܩܝܬܐ ܝܠܗ. ܐܝܢܐ ܒܚܙܢ ܚܕܟܡܐ ܡܢܘܟܘܢ، ܠܐ dentist، dentist ܝܬܐ ܠܥܕܢܐ ܠܥܘܡܪܐ، ܠܐ ܝܠܗ dentist ܗܡܙܘܡܐ. ܟܐ ܚܙܢ ܚܕܟܡܐ ܡܢܘܟܘܢ ܒܐܬܝܐ ܥܘܡܪܐ، 11 ܦܝܫܐ ܐܘܣܪܐ، ܘܐܝܟ ܦܪܩܐ ܚܕܟܐ ܦܝܫܐ. ܐܝ ܥܒܪܐ ܝܠܗ، ܦܝܠܝܦ ܕܐܟܝ ܟܝܦܘܟ، ܒܟܠܐ ܚܕܟܐ ܓܘ lobby. ܕܐܟܝ، ܡܘܕܝ ܚܒܪܐ؟ ܐܝ ܒܣܝܡܐ ܨܦܝܝ، ܐܝ. ܥܒܪܗ ܓܘ ܥܘܡܪܐ ܓܫܘܩܐ، ܐܝܟܐ ܝܬܒܢ؟ ܐܡܪܬ picnic ܝܠܗ ܒܪܚܫܐ. ܒܥܝܢ ܐܡܪܢ ܥܙܝܙܝ، ܠܐ ܡܠܝ ܙܐ ܕܝܐ ܟܐܝ ܒܬ ܐܬܐ ܙܐ ܦܩܕ ܬܘ ܚܝ. ܠܐܟܐ ܡܚܙܘܝܐ ܝܘܚ ܟܡܐ ܐܢܢܩܝܬܐ ܝܠܗ ܕܘܙܘܬܐ. ܐܕܝܘܡ ܚܕܟܡܐ ܢܘܟܪ̈ܝܐ ܐܝܬ ܓܘ ܥܘܡܪܐ ܚܙܝܐ ܠܝ ܠܐ ܡܕܥܝܐ. ܗܕܝܐ ܐܢܐ ܣܥܬ 10 ܝܕܥܝ ܒܫܪܝ ܗܘܐ ܪܙܐ ܒܚܫܒܢ ܚܙܝܐ ܝܢܐ ܓܘ site ܕܝܢ. 10 ܦܝܫܐ 5 ܓܘ ܥܘܡܪܐ ܝܗܘܐ. ܟܠܝܐ ܓܘ ܥܘܡܪܐ. ܘܓܫܘܩܐ ܝܗܘܐ ܒܐܢܫ̈ܐ ܕܝܢ ܥܒܪܐ ܢܝܚܐ ܢܝܚܐ. 10 ܘ10، 10 ܘܟܪܟ، 10 ܘܦܠܓܐ، 11 ܦܝܫ ܟܪܟ. ܗܕܝܐ ܚܕܟܡܐ ܐܚܪܢܐ ܗܠ ܐܝܬ ܠܗ ܐܢܫ̈ܐ ܕܝ ܒܬ ܐܬܝ، ܐܢܝ ܓܠܕܐ ܝܠܗ ܩܐ ܕܝܗ. ܐܢܝ ܐܬܝ ܒܬܪ ܣܥܬ 11 ܦܠܓܐ. ܐܢܝ ܢܘܟܪ̈ܝܐ ܗܕܝܐ ܓܫܘܩܐ ܝܢܐ ܒܚܙܝܐ ܥܠܢ. ܐܢܝ ܐܢܫ̈ܐ ܚܙܚ ܠܐ ܐܬܝ ܠܥܘܡܪܐ ܠܥܕܢܐ. ܒܠܟܐ ܡܓܚܟܢܬܐ ܝܠܗ، ܐܝܢܐ ܝܕܥܝܬܘܢ ܠܓܢܢ ܓܚܟܚ. ܘܪܒܐ ܡܦܫܡܢܬܐ ܝܠܗ. ܡܢ ܣܒܒ ܐܢܝ ܟܠܗ ܝܢܐ ܫܟܠܐ ܡܚܙܘܝܐ ܝܣܘܪܢ ܒܐܠܗܢ ܘܒܡܫܝܚܢ ܘܒܥܕܬܢ ܘܒܪܙܐ ܕܥܕܬܢ. ܐܢܢܩܝܘܬܐ ܓܘ ܚܝܘܬܢ. So ܓܘܠܝ، ܡܫܝܚܐ ܡܘ ܝܠܗ ܒܐܡܪܐ؟ ܒܐܡܪܐ ܪܒܐ ܝܠܗ ܐܢܢܩܝܬܐ، ܚܙܝܡܘܢ، ܒܐܡܪܐ ܒܬ ܐܬܚ ܒܐܬܝܐ ܥܕܢܐ، ܟܠܝܬܘܢ ܒܕܪ، ܕܐܝܬܘܢ ܬܩܬܘܩܐ، ܦܬܘܚ ܩܐ ܕܝܢ، ܐܕܝܘܡ ܩܪܝܐ ܠܝ ܟܬܒܐ ܩܕܝܫܐ. ܒܐܡܪܐ ܫܪܝܬܘܢ، ܒܐܡܪܐ ܫܪܝܬܘܢ ܒܐܬܝܐ ܬܪܥܐ ܣܒܒ ܕܒܪ ܠܗ ܥܠܘܟܘܢ، ܕܐܝܬܘܢ ܩܡ ܬܪܥܐ ܐܚܬܘܟܘܢ. ܗܪ ܩܐ ܕܐܢ ܐܢ ܩܡ ܡܩܪܝ ܠܗ ܐܗܐ ܒܘܩܪܐ، ܐܢ ܕܒܘܩܪܗ ܩܐ ܡܫܝܚܐ، ܐܢܝ ܝܗܘܘ ܐܢܫ̈ܐ ܟܠܗ ܕܝܕܥܝ ܗܘܘ ܠܗ ܐܘܪܝܬܐ، ܘܝܗܘܘ ܐܢ religious people ܕܝܗܘܕܝ̈ܐ. ܠܐ ܝܗܘܘ ܚܕܟܡܐ ܐܢܫ̈ܐ ܕܠܐ ܝܕܥܝ ܗܘܘ ܐܠܗܐ. ܐܢܝ ܝܗܘܘ ܗܝ ܥܕܬܐ ܕܝܗܘܕܝ̈ܐ ܒܕܗܝ ܥܕܢܐ. ܐܢ religious people ܕܝܗܘܕܝ̈ܐ. ܐܢܝ ܚܕ ܡܢ ܕܐܢܝ ܒܘܩܪܗ ܩܐ ܡܫܝܚܐ، ܩܕ ܚܕܟܐ ܝܢܐ ܐܢ will be saved، ܐܢ ܕܐܝܬ ܠܗܘܢ ܦܘܪܩܢܐ. ܐܡܝܪܗ ܓܪܒܘܢ ܠܥܒܪܐ ܒܬܪܥܐ ܥܝܩܐ، ܣܒܒ ܒܐܡܪܢ ܩܐ ܕܝܘܟܘܢ ܪܒܐ ܒܬ ܒܥܝ ܠܥܒܪܐ ܘܠܐ ܡܨܝ. ܥܕܢܐ ܕܩܐܡ ܡܪܐ ܕܒܝܬܐ ܘܕܒܪ ܬܪܥܐ، ܫܪܝܬܘܢ ܠܟܠܝܐ ܠܒܕܪ ܘܬܩܬܘܩܐ ܠܬܪܥܐ ܘܒܐܡܪܐ: ܡܪܢ، ܡܪܢ، ܦܬܘܚ ܩܐ ܕܝܢ ܬܪܥܐ. ܗܘ ܒܬ ܓܘܘܒ ܐܠܘܟܘܢ: ܠܐ ܝܕܥܢܘܟܘܢ ܡܐܝܟܐ ܝܬܘܢ. ܗܡܙܘܡܐ ܝܘܚ ܒܣ ܕeternity. ܐܢ ܠܐ ܫܪܚ ܡܐܟܐ ܡܢ ܡܫܝܚܐ، ܠܐ ܗܘܚ ܥܡܗ ܬܡܐ. ܗܕܝܐ ܗܡܙܘܡܐ ܝܘܚ ܒܣ ܕforever ܐܝܟܐ ܒܬ ܗܘܚ. ܗܝܓܗ ܒܬ ܫܪܝܬܘܢ ܠܝ ܒܐܡܪܐ: ܕܐܟܝ ܠܐ ܝܘܬ ܒܝܕܥܝܢ؟ ܙܐ ܒܐܡܪܐ ܡܘ ܝܠܗ ܒܐܡܪܐ؟ ܒܐܡܪܐ: ܩܡܘ ܐܟܠ ܠܢ ܘܫܬܝ ܠܢ، ܓܘ ܥܠܘܠܢ ܡܘܠܦ ܠܘܟ، ܓܘ ܥܠܘܠܐ ܕܝܢ ܡܘܠܦ ܠܘܟ. ܗܘ ܒܬ ܓܘܘܒ ܠܘܟܘܢ، ܒܐܡܪܢ ܩܐ ܕܝܘܟܘܢ: ܠܐ ܝܕܥܢ ܡܐܝܟܐ ܝܬܘܢ. ܠܐ ܝܘܢ ܒܝܕܥܝܐ ܡܐܝܟܐ ܝܬܘܢ. I don't know where you're from. ܚܙܝܡܘܢ ܚܒܪܐ ܡܙܕܝܢܐ: ܪܚܘܩܘܢ ܡܢܝ ܝܐ ܦܠܚ̈ܐ ܕܥܘܠܐ، ܦܠܚ̈ܐ ܕܚܛܝܬܐ. ܪܚܘܩܘܢ ܡܢܝ، stay away from me. ܬܡܐ ܒܬ ܗܘܐ ܒܟܝܐ ܘܚܪܚܫܬܐ ܕܟܟ̈ܐ. ܗܕܟܐ ܝܗܘܝ ܐܢܫ̈ܐ ܙܕܥܝܐ، ܟܟ̈ܐ ܝܗܘܝ ܬܩܬܘܩܐ. ܚܕܚ ܓܘ ܚܕ ܐܗܘܠ ܚܪܒܐ ܒܬ ܗܘܚ، ܐܢ ܠܐ ܗܘܚ ܗܫܝܪ. ܗܕܝܐ، okay، ܗܕܝܐ ܒܝܕܥܝܐ ܝܘܚ، ܐܗܐ ܡܣܠܬܐ ܕܗܘܡܙܡ ܠܢ ܒܣܘ، ܒܝܕܥܝܐ ܝܘܚ ܠܐ ܝܘܚ ܪܒܐ important ܫܩܝܠܗ، ܠܐ ܝܘܚ ܡܘܚܙܝܐ ܐܢܢܩܝܘܬܐ ܩܐ ܕܝܗ، ܠܐ ܝܘܚ ܬܘܚܡܢܐ ܒܣܘ ܪܒܐ. Okay، ܡܘ ܥܒܕܚ؟ ܡܘ ܥܒܕܚ ܩܕ ܫܚܠܦܚ؟ Because ܓܘ ܕܐܗܐ state ܕܝܘܚ ܠܐ ܝܠܗ ܕܘܙ. ܥܘܡܪܐ 400، 500 ܓܢܬ̈ܐ ܕܒܩ. ܡܢ ܐܠܦܝ̈ܐ ܕܐܢܫ̈ܐ ܕܐܝܬܠܢ ܒܚܝܐ ܓܘ Los Angeles، ܠܐ ܡܨܐ ܡܠܐ ܥܘܡܪܐ ܫܒܬܐ ܚܕܐ ܓܗܐ؟ We have a problem. ܒܣ ܡܘ ܥܒܕܚ؟ ܐܢܝ ܕܝܢܐ ܓܘ Facebook especially ܒܚܙܝܐ، ܐܢܝ ܕܠܐ ܝܢܐ ܒܐܬܝܐ. ܡܘ ܥܒܕܚ؟ ܓܪܓ ܫܪܚ ܗܘ ܦܠܫܐ ܓܘܝܐ، ܟܠ ܚܕ ܡܢܢ. ܠܐ ܐܬ ܠܚܕ ܐܚܪܢܐ، ܗܐ، ܟܠ ܚܕ ܡܢܢ ܓܪܓ ܫܪܐ the fight within. ܓܪܓ ܟܠ ܚܕ ܡܢ ܓܢܗ ܐܗܐ ܡܢܕܝ ܫܪܐ ܠܗ. Okay؟ ܩܡܘ؟ ܣܒܒ ܐܢ ܪܘܚܢ ܠܐ ܡܘܩܘܝܐ ܠܢ، ܗܡܫܐ ܒܬ ܗܘܚ ܓܘ ܙܒܘܢܘܬܐ ܒܚܝܐ، ܣܒܒ ܦܓܪܐ، ܫܗܘܬܝܬ̈ܗ ܘܡܢܕܝܢ̈ܐ ܕܒܥܝܐ ܝܠܗ، ܕܪܩܘܒܠ ܝܢܐ ܗܘ ܡܢܕܝ ܕܪܘܚܐ ܒܥܝܐ ܝܠܗ، ܗܘ ܡܢܕܝ ܕܪܘܚܐ ܣܢܝܩܬܐ ܝܠܗ. ܚܙܝܡܘܢ. ܐܢ ܩܪܝܬܘܢ ܓܘ ܟܬܒܐ ܕܪ̈ܗܘܡܝܐ، ܛܠܒܢ ܡܬܝ ܠܗ ܩܐ ܕܝܘܟܘܢ Romans chapter 7، ܪ̈ܗܘܡܝܐ 7. ܪ̈ܗܘܡܝܐ chapter 7، ܡܢ verse 15 ܗܠ 20، ܦܘܠܘܣ ܫܠܝܚܐ ܗܡܙܘܡܐ ܝܠܗ ܒܘܬ ܕܐܗܐ struggle ܕܒܝܠ ܓܢܐ ܘܪܘܚܐ. ܒܐܡܪܐ: ܠܐ ܝܘܢ ܒܝܕܥܝܐ ܡܘܕܝ ܒܥܒܕܐ ܝܘܢ. ܠܐ ܝܘܢ ܒܝܕܥܝܐ ܡܘܕܝ ܒܥܒܕܐ ܝܘܢ. ܐܠܐ ܡܢܕܝ ܕܒܣܢܝܐ ܝܘܢ، ܗܘ ܒܥܒܕܐ ܝܘܢ. ܗܕܝܐ ܦܘܠܘܣ ܗܘܐ ܠܗ ܒܣܢܝܐ ܩܐ ܚܛܝܬܐ، ܗܘܐ ܠܗ ܒܣܢܝܐ ܡܢܕܝ ܓܠܛܐ. ܒܐܡܪܐ: ܡܢܕܝ ܕܒܣܢܝܐ ܝܘܢ، ܗܘ ܒܥܒܕܐ ܝܘܢ. ܐܢ ܒܥܒܕܐ ܝܘܢ ܡܢܕܝ ܕܠܐ ܒܥܝܢ ܥܒܕܢ، ܒܣܗܕܐ ܝܘܢ ܕܢܡܘܣܐ ܛܒܐ ܝܠܗ. ܐܢ ܥܒܕܐ ܡܢܕܝܢ̈ܐ ܓܠܛܐ، ܒܣ eye witness ܗܘܝܢ، ܒܣܗܕܐ ܝܘܢ ܩܕ ܗܘ law ܦܝܫܐ ܝܠܗ ܡܘܬܒܐ، ܗܘ ܩܢܘܢ ܦܝܫܐ ܝܠܗ ܡܘܬܒܐ، ܩܕ ܠܐ ܥܒܕܢ ܡܢܕܝܢ̈ܐ، ܗܘ ܨܦܝܝ ܝܠܗ، ܐܝܢܐ ܐܢܐ ܓܠܛܐ ܥܒܕܢ. ܡܒܝܘܢܐ ܝܠܗ ܕܠܐ ܝܘܢ ܐܢܐ ܒܥܒܕܐ ܗܕܟܐ، ܐܠܐ ܚܛܝܬܐ ܕܒܥܡܪܐ ܝܠܗ ܒܝܝ. ܒܣ ܡܒܝܘܢܐ ܐܝܬ ܒܝܢ ܚܛܝܬܐ. ܐܝܢܝ ܝܠܗ ܡܚܠܘܛܢ، ܐܝ ܝܠܗ ܡܚܪܘܒܢ، ܐܝ ܝܠܗ ܡܪܚܘܩܢ ܡܢ ܐܠܗܢ، ܐܝ ܝܠܗ ܡܒܠܘܓܢ، ܐܝ ܚܛܝܬܐ. ܒܝܕܥܝܐ ܝܘܢ ܕܠܝܬ ܡܢܕܝ ܛܒܐ ܒܥܡܪܐ ܒܝܝ. There's nothing good within me. ܝܥܢܝ ܓܘ ܟܝܢܝ ܚܛܝܐ، in my sinful nature. ܣܒܒ ܒܥܝܐ ܝܘܢ ܕܥܒܕܢ ܛܒܬܐ، ܐܝܢܐ ܠܐ ܝܘܢ ܡܨܝܐ ܕܥܒܕܢ. I can't. ܠܐ ܡܨܝܐ. So، what do we do? ܐܢ ܠܐ ܡܚܠܚ ܠܗ ܪܘܚܢ، ܐܢ ܠܐ، listen to this، ܐܢ ܠܐ ܡܚܠܚ ܠܗ ܪܘܚܢ ܙܘܕܐ ܡܢ ܦܓܪܢ، ܗܡܫܐ ܒܬ ܗܘܚ ܡܩܪܘܡܐ ܩܐ ܕܗܘ ܟܝܢܐ ܚܛܝܐ، ܩܐ ܕܗܘ sinful nature ܕܝܠܗ ܒܐܬܝܐ ܥܠܢ، ܗܘ ܣܛܢܐ ܕܝܠܗ ܡܚܪܘܒܢ، ܡܩܪܡܚ ܩܐ ܕܝܗ. The only way ܡܨܚ ܩܪܡܚ ܝܠܗ ܐܝܡܢ ܕܪܘܚܢ ܚܝܠܢܚ ܠܗ، ܩܕ overcome ܥܒܕܐ ܐܢ ܫܗܘܬܝܬ̈ܐ ܕܦܓܪܐ، ܩܪܡܐ ܠܗܘܢ ܐܢ ܫܗܘܬܝܬ̈ܐ، ܐܢ temptations ܕܦܓܪܐ. ܐܝܡܢ ܕܩܪܡܐ ܠܗܘܢ ܪܘܚܐ، ܐܝܡܢ ܕܐܬܝܐ ܗܝ temptation، ܪܘܚܝ ܚܝܠܢܬܐ ܝܠܗ، ܒܬ ܩܪܡܐ ܠܗ ܘܒܬ ܠܐ ܫܒܩܐ ܩܕ ܢܦܠܢ. ܩܐ ܒܘܬ ܗܕܟ، ܩܐ ܐܦܣܝ̈ܐ، ܩܐ Ephesians، ܡܬܝܡܘܢ ܥܠ screen ܒܣܡܐ ܠܘܟܘܢ، Ephesians. Ephesians ܩܦܠܐܘܢ ܕ6، chapter 6, verse 10 to 20. ܩܪܝܢ ܐܢܐ ܡܢܕܝܢ̈ܐ ܩܐ ܕܝܢ ܨܦܝܝ ܝܢܐ، ܩܕ ܩܪܚ ܠܗܘܢ ܝܕܥܚ ܐܝܟܐ ܝܢܐ ܟܬܝܒܐ. ܒܐܡܪܐ ܝܠܗ: ܒܚܪܬܐ ܐܚܘܢܘ̈ܬܝ، ܚܝܠܢܘܢ ܒܡܪܢ، ܚܝܠܢܘܢ ܒܡܪܢ ܘܒܙܪܒܐ ܕܚܝܠܗ. ܒmight ܕpower ܕܝܗ، ܚܝܠܢܘܢ ܓܢܘܟܘܢ ܒܡܫܝܚܐ. ܠܒܘܫܘܢ ܟܠܗ ܙܝܢܐ ܕܐܠܗܐ. ܠܒܘܫܘܢ ܟܠܗ ܙܝܢܐ ܕܐܠܗܐ، armor of God. ܠܟܠܝܐ ܩܡ ܦܢܕܐ ܕܣܛܢܐ. ܣܒܒ ܦܠܫܢ، our fight، ܠܐ ܝܠܗ ܥܡ ܕܡܐ ܘܒܣܪܐ، ܐܠܐ ܥܡ ܪ̈ܫܢܐ ܘܫܘܠܛܢ̈ܐ ܘܥܡ ܪ̈ܪܘܢܐ، ܝܥܢܝ ܓܘܪ̈ܢܐ ܕܐܗܐ ܥܠܡܐ ܕܚܫܟܐ، ܥܡ ܚܝܠܘ̈ܬܐ ܪ̈ܘܚܢܝܐ ܕܒܝܫܐ ܒܕܘܟܢ̈ܐ ܫܡܝܢܝ̈ܐ. ܚܙܝܡܘܢ، the reason ܠܐ ܚܙܝܐ ܐܝܐ important، ܐܝܢܐ ܐܝܐ important، ܣܒܒ ܚܕ ܡܢܕܝ ܗܘܐ ܠܗ ܡܘܣܡܝܢ، ܡܟܠܘܝܢ، ܡܒܠܘܓܢ ܡܢ ܚܙܝܐ ܐܢܢܩܝܘܬܐ ܕsalvation ܕܝܢ، ܦܘܪܩܢܐ ܕܝܢ. ܘܗܘ ܡܢܕܝ ܕܝܠܗ ܡܟܠܘܝܢ ܪܒܐ ܝܠܗ ܚܝܠܢܐ. It's not a joke. ܚܝܠܘ̈ܬܐ ܕevil، ܚܝܠܘ̈ܬܐ ܕܣܛܢܐ ܪܒܐ ܝܢܐ ܚܝܠܢ̈ܐ. ܝܢܐ spirits، ܝܢܐ ܪ̈ܘܚܢܝܐ. ܠܐܟܐ ܒܐܡܪܐ ܠܝܬ ܦܠܫܐ ܡܢ ܚܕ ܐܢܫܐ، ܗܕܝܐ ܚܝܠܢܐ ܝܠܗ ܚܕ ܡܨܒܝܘ ܠܐ ܡܨܒܝܘ. ܦܠܫܐ ܝܠܗ ܡܢ ܕܐܢܝ ܚܝܠܘ̈ܬܐ ܕܪܘܚܐ ܕܚܫܟܐ. ܐܢܝ ܡܥܒܘܕܐ ܝܢܐ ܩܕ ܟܪܒܚ، ܦܠܫܚ، ܨܪܚ، ܥܠܕܝܚ، ܕܓܠܚ، ܪܚܩܢܚ ܡܢ ܐܠܗܐ ܘܠܐ ܥܒܕܚ ܒܪܙܝܐ ܕܝܗ. ܐܢܝ ܚܝܠܘ̈ܬܐ ܕܒܝܫܬܐ ܚܝܠܢ̈ܐ ܝܢܐ. ܩܡ ܗܕܟ ܒܐܡܪܐ ܝܠܗ ܓܪܓ ܚܝܠܢܚ ܓܢܢ ܒܐܠܗܐ. ܒܘܬ ܕܐܗܐ ܠܒܘܫܘܢ ܟܠܗ ܙܝܢܐ ܕܐܠܗܐ. ܟܠܗ armor ܕܐܠܗܐ ܠܒܘܫܘܢ، ܕܡܨܝܬܘܢ ܟܠܝܬܘܢ ܐܝܡܢ ܕܐܬܐ ܝܘܡܐ ܕܒܝܫܐ، ܡܢ ܒܬܪ ܕܗܘܝܬܘܢ ܥܒܝܕܐ ܟܠ ܡܢܕܝ ܒܬ ܟܠܝܬܘܢ. ܒܣ ܟܠܝܡܘܢ ܗܕܟܐ، ܚܠܘܨܘܢ ܚܨܘܟܘܢ ܒܫܪܪܐ، with the truth، ܘܠܒܫܘܢ ܫܪܝܢܐ ܕܙܕܝܩܘܬܐ، righteousness، ܕܘܙܘܬܐ. ܐܩܠܬܘܟܘܢ ܚܠܝܨܐ ܗܕܟܐ ܕܡܨܝܬܘܢ ܡܟܪܙܝܬܘܢ ܐܘܢܓܠܝܘܢ ܕܫܠܡܐ. ܥܙܝܙܝ، ܩܕ ܝܕܥܬ ܠܗ importance ܕܝܗ، ܣܢܝܩܐ ܝܘܬ ܠܐܗܐ. ܗܡܙܡܢ ܕܐܠܗܐ ܝܠܗ ܚܝܠܐ ܕܝܢ. ܐܗܐ ܝܠܗ ܗܘ ܚܝܠܐ، ܗܝ guide، ܕܒܝܗ ܡܫܟܚܚ ܐܘܪܚܐ ܕܦܘܪܩܢܐ. ܟܡܐ ܒܠܓܚ ܒܝܕܝܗ، ܟܡܐ ܒܠܓܚ ܒܝܕܝܗ. ܐܬܘ ܪܫܘܟܘܢ. Facebook ܒܘܫ ܚܙܝܬܘܢ ܝܢ ܟܬܒܐ ܩܕܝܫܐ؟ ܕܘܙܘܬܐ ܡܘܪ. ܐܚܬܘܟܘܢ ܓܗܠ ܠܗ، Instagram ܒܘܫ ܙܘܕܐ ܝܢ ܟܬܒܐ ܩܕܝܫܐ؟ ܚܕ ܐܢܫܐ ܐܡܪܐ ܟܬܒܐ ܩܕܝܫܐ، ܡܢܬܐ ܒܐܠܗܐ. ܐܝܢܐ ܐܢ ܓܫܩܚ ܒܥܕܢܢ، ܣܗܡܐ ܙܘܕܐ ܕܥܕܢܐ ܡܥܒܘܪܘܚ ܒܒܘܠܓܢܐ ܕܐܗܐ ܥܠܡܐ. ܘܩܕ ܒܝܕܥܝܐ ܝܘܚ، ܐܗܐ ܝܠܗ ܗܘ ܡܢܕܝ ܒܘܫ ܐܢܢܩܝܐ ܩܐ ܕܝܢ. ܐܢ ܠܐ ܐܗܐ ܫܘܚܠܦܐ ܐܬܐ ܓܘ ܚܝܢ، ܡܢܕܪܫ ܒܬ ܦܠܛܚ ܡܢ ܕܐܢܝ ܬܪ̈ܥܢܐ، ܡܢܕܪܫ ܒܬ ܫܪܚ، ܡܢܕܪܫ ܒܬ ܪܚܩܐ ܡܢܘܟܘܢ، ܒܬ ܥܒܕܚ ܡܢܕܝܢ̈ܐ ܚܠܛܐ، ܡܢܕܪܫ ܒܬ ܐܬܚ ܠܥܘܡܪܐ ܐܝܓܗ ܕܣܘܕܢ ܐܬܐ ܝܢ ܐܝܓܗ ܕܥܢܝܕܐ ܗܘܐ. ܐܝܢܐ ܗܝ true commitment، ܗܝ ܝܗܒܠܬܐ ܕܓܢܐ ܩܐ ܡܫܝܚܐ، ܐܝܢ ܠܐ ܥܒܕܚ ܠܗ ܗܠ ܕܐܝܓܗ ܕܗܡܙܡܢ ܕܐܠܗܐ ܫܚܠܦܐ ܠܢ. ܐܝܡܢ ܕܗܡܙܡܢ ܕܐܠܗܐ ܩܡ ܫܚܠܦܐ ܠܢ، ܗܝܓܗ ܐܘܣܪܐ ܗܠܐ ܠܐ ܗܘܝܬܐ، ܒܬ ܗܘܚ ܒܪܚܛܐ، because ܒܬ ܐܙܠܚ ܩܕ ܣܓܕܚ ܠܗ ܐܠܗܐ. ܠܐ ܐܙܠܚ ܣܒܒ ܣܒܘܢ ܕܦܠܢ ܡܝܬܐ ܝܠܗ. ܒܬ ܐܙܠܚ ܩܕ ܣܓܕܚ ܠܗ ܐܠܗܐ. So ܒܬ ܗܘܚ ܡܠܝܘܙܐ، ܣܒܒ ܒܥܝܚ ܐܡܪܚ ܒܒܢ ܒܫܡܝܐ ܦܐܫ ܡܩܘܕܫܐ ܫܡܘܟ ܡܢ ܫܪܝܬܐ. ܒܥܝܚ ܐܡܪܚ ܩܕܝܫܐ ܝܠܗ ܐܠܗܐ. ܒܥܝܚ ܐܡܪܚ ܠܐ ܚܘܡܪܐ ܕܟܠܗ ܡܘܕܝܢܢ. ܒܥܝܚ ܫܡܥܚ ܠܗ ܗܡܙܡܢ ܕܐܠܗܐ. ܒܥܝܚ ܫܡܥܚ ܠܗ ܐܘܢܓܠܝܘܢ. ܒܥܝܚ ܙܡܪܚ ܘܬܫܒܚܚ، ܩܐ ܒܘܬ ܗܕܟ ܒܬ ܪܚܛܚ. ܣܒܒ ܒܬ ܝܕܥܚ ܗܝܓܗ ܠܐ ܝܘܚ ܒܪܚܫܐ picnic. ܠܐ ܝܘܚ ܒܪܚܫܐ ܗܪ ܕܚܕ ܚܙܚ ܡܘܕܝ ܝܠܗ ܗܘܝܐ ܓܘ ܥܘܡܪܐ. ܒܪܚܫܐ ܝܘܚ ܕܣܓܕܚ ܠܗ ܐܠܗܢ. ܐܠܗܐ ܒܪܟ ܠܘܟܘܢ، ܐܠܗܐ ܢܛܪ ܠܘܟܘܢ. ܡܟܦܚ. ܐܬܘܪ̈ܝܐ ܡܘܚܒ̈ܐ، ܚܘܪܙܐ ܒܐܬܝܐ ܝܠܗ ܠܚܘܬܡܐ. ܐܝܬ ܠܝ ܒܟܣ ܫܟܠ ܠܘܟܘܢ ܝܘܬܪܢܐ، ܡܘܚܒ ܠܘܟܘܢ، ܚܒܪ̈ܢܐ ܙܕܥ ܠܘܟܘܢ، ܡܘܕܝ ܝܢܐ ܩܘܘܡܐ ܓܘ ܡܕܝܢܬܐ ܕܠܘܣ ܐܢܓܠܣ، ܓܘ ܥܘܡܪܐ ܕܡܕܢܚܐ، ܡܢ ܩܠܐ ܕܣܒܪܐ ܟܬܘܟ ܦܝܫܬܐ ܬܘܢܝܐ. ܗܠ ܫܒܬܐ ܒܐܬܝܐ ܝܠܗ، ܩܕ ܝܠܗ ܝܘܡܐ ܕܬܠܬܒܫܒܐ، 25 ܒܝܪܚܐ، ܚܙܢ ܠܘܟܘܢ، ܩܕ ܐܝܬ ܠܝ ܗܒܝ ܩܕ ܒܬ ܗܘܝܢ ܚܕ ܚܘܪܙܐ ܪܒܐ ܕܝܠܢܝܐ، ܟܬܘܟܘܢ ܡܚܒܪܝܬܐ ܒܬ ܡܚܒܪܢ ܠܗܘܢ ܝܘܡܐ ܕܬܪܘܫܒܐ ܩܕ ܡܐ ܒܬ ܗܘܐ ܐܪܚܐ ܕܝܢ. ܐܢ ܠܐ ܡܢܫܝܬܘܢ، 7 ܒܛܒܚ، August 7، 100 ܩܐ 100 ܕܘܪܝܬܘܢ ܠܗ ܕܘܟܢܘܟܘܢ. ܩܡܘ ܪܒܐ ܐܢܢܩܝܬܐ ܝܠܗ ܩܕ ܐܚܢܢ ܐܗܐ ܝܘܡܐ ܢܛܪܚ ܠܗ، ܩܐ ܟܠ ܕܘܢܝܐ ܡܕܥܚ ܩܕ ܐܗܐ ܝܘܡܐ ܐܚܢܢ ܒܬܟܪܘ ܐܗܐ ܝܘܡܐ ܠܐ ܡܢܫܝܚ ܠܗ ܗܝܟ ܚܕ ܥܕܢܐ ܓܘ ܚܝܘܬܐ. 7 ܒܛܒܚ، ܒܙܢܝܣܬܐ ܐܬܘܪܝܐ، ܒܣܡܐ ܠܘܟܘܢ ܕܘܪܘܢ. ܫܒܩܢ ܠܘܟܘܢ ܒܫܝܢܐ، ܗܠ ܫܒܬܐ ܒܐܬܝܐ ܝܠܗ، ܝܘܡܐ ܕܬܠܬܒܫܒܐ ܣܥܬ 10 ܒܪܡܫܐ ܒܥܕܢܐ ܕܠܘܣ ܐܢܓܠܣ. ܦܘܫܘܢ ܒܫܝܢܐ.